ܝܕܥܘܬܐ ܐܠܨܝܐ ܚܕܪ ܕܘ ܒܝܪܘܣ ܕܟܘܪܘܢܐ. ܟܠܝܢܐ ܣܢܝܩܘܝܐ ܝܢܐ ܕܡܥܕܪܝܢܐ ܚܕܕܐ ܕܡܟܠܝܢܐ ܐܘܦ ܪܘܣܐ ܕܘ ܒܝܪܘܣ ܕܟܘܪܘܢܐ، ܘܢܛܘܪܐ ܕܪܒܐ ܒܥܘܡܪܐ ܘܐܦ ܒܪܢܫܐ ܕܟܝܬ ܩܢܛܐ ܐܥܠܝܗ. ܐܬܘܢܝܐ ܕܟܝܓܐ ܕܐܝ ܕܘܬܐ ܒܡܝܐ ܘܨܦܢܐ ܠܙܒܢܐ ܠܐ ܢܩܨ ܡܢ 30 ܪ̈ܦܦܐ ܦܠܓܐ ܕܩܛܢܬܐ. ܘܢܩܐ ܕܠܝܬ ܡܟܢܐ ܠܕܟܝܓܐ ܒܡܝܐ ܘܨܦܢܐ، ܟܐ ܒܥܐ ܚܕ ܡܬܚܫܚ ܕܡܣܬܥܡܠ ܐܡܝܪܝܬܐ ܐܠܟܘܚܘܠ ܠܐܝ ܕܘܬܐ. ܢܩܐ ܕܫܥܠܬ ܐܘ ܥܛܫܬ، ܡܚܬ ܕܪܘܥܘܟ ܩܘܡ ܦܝܡܘܟ. ܠܐ ܓܝܫܬ ܦܬܘܟ ܒܐܝܕܬܘܟ. Folkhälsomyndigheten ܕܟܬܝܐ ܐܫܘܬܘܣܐ ܕܚܘܠܡܢܐ ܥܘܠܡܝܐ ܓܘܝܐ ܒܣܘܝܕ، ܟܛܠܒ ܡܢ ܢܫ̈ܐ ܟܠܗ ܕܟܬܗ ܬܚܘܝܬܐ، ܟܬܗ أعراض، حتى ولو ܟܬܘܢ ܐܢ ܬܚܘܝܬܢܝ نعيمة، ܕܠܐ ܣܝܡܝ ܐܣܘܪܐ ܘܠܘܩܢ ܒܢ ܢܫ̈ܐ ܕܠܐ ܛܘܦܝܠܢ ܐܟܝܘܬܗ ܐܘ ܢܩܠܝ ܐܠܝܗ ܐܟܝܘܬܗ. ܘܡܕܢܐ ܓܡ ܗܠܟ ܣܬܢܐ ܒܕܘܟܬܐ ܕܥܒܘܕܐ ܘحتى ܒܚܝܐ ܦܪܨܘܦܝܐ ܣܬܢܐ. ܐܬ ܬܚܘܝܬܐ ܕܟܝܘܐ ܕܒܝܪܘܣ ܟܘܒܝܕ 19 ܟܕܘܡܢ ܓܠܒܐ ܠܫܘܒܐ ܘܐܢܦܠܘܢܙܐ. ܘܟܝܢܝܐ ܝܐ ܕܚܙܝܢܐ ܚܕ ܡܢ ܬܚܘܝܬܢܝ ܐܘ ܬܪܝ ܬܠܘܬ ܥܡ ܚܕܕܐ. ܘܗܢܝ ܟܘܬܢ ܟܕ ܫܥܘܠܐ، ܫܚܢܬܐ، ܥܣܩܘܬܐ ܒܡܝܕܐ ܕنفس، ܫܘܒܐ، ܟܝܘܐ ܒܩܕܠܐ، ܟܝܘܐ ܒܪܝܫܐ، ܟܝܘܐ ܒعضلات ܘمفاصل، ܘܚܕ ܣܬܢܐ ܟܘܬܐ ܠܒܐ، ܡܝܓܘܠܥ ܠܒܐ. إذا ܟܡܚܝܣܬ ܒܟܝܘܐ، ܦܘܫ ܒܒܝܬܐ. ܘܢܛܪ ܠܐ ܢܩܨ ܡܢ 2 ܝܘܡܐ ܒܬܪ ܡܐ ܕܢܚܠܘܟ ܣܬܢܐ، ܦܘܠ ܡܐ ܕܕܥܪܬ ܠܥܒܘܕܝܕܘܟ ܐܘ ܠܡܕܪܫܬܝܕܘܟ. ܟܛܠܒܝܢܐ ܡܢ ܟܠ ܒܪܢܫܐ ܕܥܘܡܪܗ ܠܠܥܠ ܡܢ 70 ܫܢ̈ܐ، إنه ܕܡܒܨܪ ܡܢܩܨ ܐܐ ܐܣܘܪܝܕܐ ܥܡ ܢܫ̈ܐ ܚܪ̈ܢܐ ܡܩܐ ܡܐ ܩܘܕܪ ܒܙܒܢܢܝ ܕܩܘܡܝܢܐ. ܘܡܕܢܐ ܓܡ ܗܠܟ ܣܬܢܐ ܥܠ ܢܫ̈ܐ ܕܟܡܚܝܣܝ ܪܘܚܝܐ ܒܚܘܠܡܢܐ ܛܘܒܐ ܘܕܠܬܢܐ ܟܝܘܐ. ܘܠܢ ܢܫ̈ܐ ܕܟܥܘܕܝ ܒܒܝܬܐ ܕܣܘܐ ܘܚܝܪܐ ܥܠ ܪܒܐ ܒܥܘܡܪܐ، ܐܠܨܝܐ ܝܐ ܣܬܢܐ ܕܠܐ ܙܐ ܝܐ ܠܥܒܘܕܐ إذا ܟܪܓܫ، ܟܡܚܣ ܟܝܘܐ ܒܨܕܪܐ ܘܒܡܝܕܐ ܕنفس ܕܝܕܗ. ܐܠܨܝܐ ܝܐ ܠܘܐܗܠ ܘܩܪ̈ܝܒܐ ܕܡܢܩܨܝ ܡܩܐ ܡܐ ܕܩܕܪܝ ܣܘܥܪܘܬܐ ܕܠܬܝܐ ܐܠܨܝܬܐ ܠܘܐܗܠܬܐ ܕܟܬܢܐ ܪܒܐ ܒܥܘܡܪܐ، حتى لو ܟܬܘܢ ܟܪܓܫܝ ܪܘܚܝܐ إنه ܒܚܘܠܡܢܐ ܛܘܒܢܐ. ܘܟܠܘܙܡ ܣܬܢܐ ܡܒܨܪܝ ܡܩܐ ܕܡܐ ܩܕܪܝ ܡܢ ܣܥܪܘܬܐ ܕܠܬܢܐ ܐܠܨܝܐ ܠܒܝܬ ܟܪ̈ܝܗܐ ܘܠܒܘܬܐ ܕܣܘܐ. ܘܡܢ ܟܠ ܦܪܘܣ ܠܐ ܟܘܐ ܣܘܟܣܘܟܝܢ أبداً ܕܣܝܡܝ ܣܘܥܪܘܬܐ إذا ܟܬܘܢ ܟܡܚܝܣܝ إنه ܟܝܬ ܟܝܘܐ ܒܨܕܪܐ ܘܒܡܝܕܐ ܕنفس ܕܬܗ. ܠܐ ܦܪܣܬ ܝܕܥܬܐ ܐܘ ܛܒܐ ܠܬܢܐ ܡܫܪܪܐ ܡܠܦ ܚܕܐ ܡܢ ܫܘܠܛܢܘܬܐ ܪܫܡܝܬܐ ܕܟܝܬܐ ܒܘܬܪܐ ܕܗܬܐܒܐ. ܩܪܝ ܝܕܥܬܐ ܥܠ ܒܝܪܘܣ ܟܘܪܘܢܐ ܒܕܦܐ ܕkrisinformation.se ܐܘ ܕܦܐ ܕ1177.se. ܘܟܝܒܟܘܢ ܣܬܢܐ ܕܡܠܠܝܬܘ ܥܠ ܕܪܒܐ ܕܬܠܝܦܘܢ ܥܡ ܡܢܝܢܐ 113 13 ܕܡܝܕܥܝܬܘ ܝܕܥܬܐ ܓܘܢܝܬܐ. ܫܠܘܡܐ ܘܒܫܝܢܐ ܟܡܝܢܟܘ ܦܪ̈ܓܢܐ ܪ̈ܚܝܡܐ ܠܬܚܪܙܬܐ ܚܕܬܐ ܐܣܝܪܝܐ TV. ܠܝܒܢ ܕܡܝܢܐ ܡܐ ܣܬܘܕܝܘ ܕܐܣܝܪܝܐ TV، ܐܕܘ ܟܠ ܒܝܬܘܢ ܕܝܠܢ ܗܘܝ ܣܬܘܕܝܘ ܕܐܣܝܪܝܐ TV ܟܬܒܝܬܘ. ܒܐܝܟܢܝܘܬܐ ܕܟܬܠܢ ܐܕܘ، ܟܡܢܣܝܢܐ ܕܣܝܡܝܢܐ ܐܦ ܠܚܘܢܝܕܢ ܟܠ ܚܕ ܡܘ ܒܝܬܝܕܗ ܘܡܝ ܕܘܟܬܐ ܕܟܬܠܗ، ܕܟܘ ܩܘܕܪ ܦܘܪܣ. ܐܕܝܘܡ ܐܝ ܬܚܪܙܬܝܕܢ ܒܕܘܝܐ ܕܝܠܢܝܬܐ ܕܟܬܝܐ ܨܒܘܬܐ ܕܟܬܝܐ ܡܥܠܩܬܐ ܒܙܡܪܬܐ ܐܘ ܕܝܠܢܐܝܬ ܒܬܚܪܙܬܐ ܕܐܕܝܘܡ ܡܕܠܐ ܕܘܟܬܐ ܥܠ ܐܘ ܕܪܒܐ ܕܢܐ ܚܘܠܡܢܝܕܢ ܕAMBSAT، ܘܗܝܐ ܒܩܡܝܬܐ ܡܫܪܝܐ ܝܠܗ ܡܝ ܐܝܡܢ ܚܘܐܓܐ، ܟܡܢܘ ܫܡܗ، ܒܘܬܪܐ ܕܥܝܪܩ، ܡܫܪܝܐ ܝܠܗ ܡܝܕܐ ܫܡܗ ܙܡܘܪ ܓܘ ܒܝܬܐ، ܘܒܬܪ ܡܬܡܐ ܡܫܪܝܐ ܝܠܗ، ܐܬܠܗ ܪܢܝܐ ܚܒܪ̈ܢܐ ܕAMBSAT، ܡܪܗ ܩܝܠܟ ܣܝܡܝܢܐ ܡܘܪܘܝܐ ܕܘ ܙܡܘܪܐ ܡܐ ܦܪܨܘܦܢܝ ܕܡܫܬܘܬܦܐ، ܕܟܠ ܚܕ ܡܨܘܪ ܠܗ ܪܘܚܗ ܘܡܫܕܪ ܠܗ ܙܡܪܬܐ. ܘܗܘܟܐ ܐܬܝ ܐܘ ܪܢܝܐ ܠܗܘܝܐ ܘܡܠܬܡܐ ܐ ܒܝܕܝܘ ܕܠܬܝܢܝ، ܘܢܣܠܗ ܕܣܝܡܝ ܡܘܪܘܝܐ ܕܙܡܘܪܐ ܥܠ ܐܘ ܕܪܒܢܐ. ܠܫܢ ܐܕܝܘܡ ܕܡܫܓܘܠܝܢܐ ܒܣ ܒܘܬܬ̈ܐ ܒܘܡܠܘ ܐܢܐ، ܟܬܠܝ ܚܒܪܐ ܥܙܝܙܐ، ܕܟܬܠܗ ܗܝ ܣܬܐ ܝܕܥܬܐ ܪܘܚܬܐ ܒܙܡܪܝܬܐ، ܕܟܬܝܐ، ܟܝܡܢ ܕܡܝܢܐ ܠܗ ܡܒܚܢܢܐ، ܟܝܡܢ ܕܡܝܢܐ ܠܗ ܟܝܘܐ ܕܙܡܪܝܬܐ ܕܣܘܪܝܝܐ ܗܝ ܣܬܐ ܚܬܘܬܝܢܐ، ܟܡܝܢܐ ܠܗ ܒܫܝܢܐ ܒܫܠܡܐ ܐܚܘܢܝܢܐ ܘܥܙܝܙܐ ܥܒܘܕ ܙܝܬܘܢ، ܕܟܬܝܐ ܐܕܝܘܡ ܥܡܝܢܐ. ܒܫܝܢܐ ܥܒܘܕ. ܥܡܝ ܐܬ ܥܒܘܕ؟ ܥܡܘܟܘܢ، ܫܠܡܐ ܥܠܝܟܘܢ. ܒܫܝܢܐ ܒܫܠܡܐ ܥܒܘܕ. ܒܠܘ ܥܒܘܕ، ܟܡܐ ܒܗܪܬ، ܟܡܐ ܒܗܪܬ، ما شاء الله، ܗܐ. ܬܘܕܝ ܣܓܝ. ܐܝ ܟܢܝܘܬܐ ܕܣܡܠܗ ܐܝ ܟܘܪܘܢܬܐ ܒܒܪܝܬܐ، ܒܥܝܢܝ ܙܒܢܐ ܣܬܐ ܒشكل ܡܕܐ ܗܘܟ ܡܩܪܒܠܗ ܠܢ ܣܬܐ ܡܚܕܕܐ، ܐܝ ܟܢܝܘܬܐ ܚܪܬܐ، ܝܥܢܝ ܚܠܒܝ ܕܐܡܪ ܒܠܟܝ ܟܠ ܡܕܐ ܒܝܫܐ ܗܘܝ، ܐܝܢܐ ܩܘܬ ܒܠܟܝ ܡܐ ܡܕܢ̈ܐ ܠܐ ܛܒ̈ܐ ܟܡܚܠܩ ܡܕܢ̈ܐ ܛܒ̈ܐ ܣܬܐ. ܟܡܝܢܐ ܒܫܝܢܐ ܒܫܠܡܐ ܐܝܒܘܟ ܐܕܝܘܡ ܥܡܝܢܐ ܒܬܚܪܙܬܬܐ. ܬܘܕܝ ܣܓܝ، ܐܘܢ ܣܟܘ ܒܥܢܕܘ ܡܢܘ ܟܠ ܥܣܩܘܬܐ ܟܝܬܘ ܢܩܘܬܐ ܡܕܢ̈ܐ ܛܒ̈ܐ ܟܢܘܦܩ، ܝܥܢܝ، ܒܫܘܠܐ ܐܢܐ ܒܣ ܒܘܬ ܕܟܡܫܓܘܠܝܢܐ ܐܕܝܘܡ ܐܝܒܐ، ܡܝ ܣܢܝܩܘܬܐ ܟܬܢܐ ܡܨܪܐ ܒܒܘܬܐ ܢܦܝܩܐ ܐܘܪܢܝܢܐ، ܘܟܚܘܙܝܢܐ ܐܚܢܐ ܐܝܟ ܥܡܐ ܕܟܬܢܐ ܡܒܪܒܙܐ ܒܒܪܝܬܐ ܟܠܗ، ܡܕܐ ܛܒܐ ܢܦܩ ܡܢܗ، ܝܥܢܝ، ܥܡ ܟܠ ܚܒܠܝ ܘܩܕ ܟܬܝܐ ܡܪܝܪܐ ܐܘ ܟܐܒܐ ܕܟܘܪܘܢܐ، ܐܠܐ ܡܝ ܚܨܐ ܚܪܬܐ ܟܝܬܘ ܡܕܢ̈ܐ ܛܝܡܘܬܐ، ܝܥܢܝ، ܛܒ̈ܐ ܕܩܕܪܝܢܐ ܡܕܝܢܐ ܡܢܗ. ܒܣ ܡܫܓܘܠܝܢܐ ܒܬܪ ܐܝܒܐ. ܟܡܓܪܒܝܢܐ ܕܛܘܪܝܢܐ ܐܘ ܟܐܒܐ ܕܟܘܪܘܢܐ ܐܫܡܐ ܠܓܒܐ ܒܘ ܙܒܢܢܐ ܕܐ ܕܟܣܝܡܝܢܐ ܬܚܪܙܬܬܐ ܕܡܛܥܝܢܐ ܐܘ ܥܡܐ ܕܐܫܡܐ ܐܝ ܟܢܝܘܬܐ ܕܟܬܢܐ ܐܝܒܐ ܘܕܟܬܢܐ ܚܒܝܫܐ ܒܒܘܬܐ، ܟܡܢܣܝܢܐ ܕܐܘܒܝܢܐ ܐܫܡܐ ܢܩܘܬ ܕܦܨܝܚܘܬܐ، ܢܩܘܬ ܕ entertaining ܒܒܘܬܬܐ. ܠܬܒܚܬܐ ܠܝܒܢ ܡܗܙܡܝܢܐ ܡܘ ܡܕܐ ܕܟܘܐ ܐܕܝܘܡ، ܟܠ ܝܘܡ ܕܟܦܬܚܝܢܐ ܐܘ Facebook ܟܚܘܙܝܢܐ ܥܕܘ ܚܕ ܡܩܡ ܫܘܬܐ ܟܚܘܙܝܢܐ ܣܪ̈ܛܘܬܐ ܕܚܒܝܒ̈ܐ ܘܕܪ̈ܘܚܡܐ ܕܟܕܥܝܢܢ، ܕܠܐ ܟܕܥܝܢܢ، ܕܐܙܢܐ ܒܘ ܟܐܒܐ ܡܪܝܪܐ ܒܝܫܢܐ. ܐܕܝܘܡ ܡܬܠܐ ܐܙܠܢ ܬܪܝ ܬܠܬܐ ܦܪ̈ܨܘܦܐ ܕܝܠܢܐܝܬ، ܬܪܝ ܡܢܝܗܝ ܕܟܕܥܢܢ ܕܟܝܘܠܝ ܓܠܒܐ ܒܝܗ، ܕܟܬܢܐ ܟܡܝܢܐ ܪܫܐ ܒܣܝܡܐ ܠܝܩܪܬܐ ܕܒܝܬ ܕܗܒܐ ܕܘ ܚܠܘ ܥܒܕ ܐܠܡܣܝܚ، ܘܠܐܢܐ ܚܘܢܘܢܝܕܝ ܥܙܝܙ̈ܐ ܐܘ ܦܘܐܕ ܘܐܘ ܦܟܪܝ ܘܐܘ ܪܘܒܪܬ، ܠܘ ܒܒܬܐ ܐܘ ܪܚܝܡܐ ܕܟܬܘܐ ܥܠ ܠܒܝܢܐ، ܟܬܘܠܝ ܐܠܗ ܒ comment ܢܥܝܡܐ ܘܠܘ ܥܕܘܠܬܝ ܒܥܠ، ܒܣ ܟܬܘܠܝ ܐܠܗ ܒ comment ܡܢܘ، ܩܠܬ ܟܬܢܐ ܣܓ ܦܘܝܫ ܐܘ ܚܘܪܐ ܡܠܟܐ ܫܡܬ ܟܬܝܐ ܡܚܣܠܗ، ܕܝܢܐ ܟܬܘܢܐ ܢܥܝܡܐ ܟܬܘܢܐ ܒܘ ܚܕܪܐ ܐܬܘܪܝܐ ܕܢܘܫܒܪܝ دائما، ܗܝ ܘܣܝܡܐ ܕܘ ܚܕܪܐ ܓܠܒܐ ܗܘܝܐ ܠܢ ܡܘܪܐ، ܘܓܠܒܐ ܪܚܡܝܐ ܝܢܐ ܠܡܕܐ ܥܓܒܐ ܐܘ ܚܘܪܐ ܡܠܟܐ. ܘܓܠ ܕܝܪܘܢܐ دائما ܦܐܫ ܒܗܘܢܝ ܐܘ ܒܪܢܫܐ ܛܒܐ ܒܣܝܡܐ. ܐܕܝܘܡ ܓܠܒܐ ܒܥܣܩܘܬܐ ܚܕ ܟܚܘܙܐ ܕܝܢܐ ܩܕ ܟܚܘܙܐ ܟܦܬܚ ܟܚܘܙܐ ܣܪܛܐ ܕܦܪ̈ܨܘܦܐ ܕܟܪܚܡܐ ܘܟܕܥܐ ܡܩܒ ܥܙܝܙ̈ܐ ܝܢܐ ܟܚܘܙܐ ܪܝܒܢܐ ܟܡܬܘ ܥܠܝܗ ܚܕ ܟܘܝ ܠܒܐ. ܟܡܝܢܐ ܠܚܒ ܚܡܢܝ ܕܐܙܠܗ ܢܘܫܐ ܪܫܐ ܒܣܝܡܐ ܘܐܠܗܐ ܡܚܣܠܗ. ܕܠܐ ܥܒܪܝܢܐ ܓܠܒܐ ܒܡܕܢܢܝ، ܒܣ ܚܕ ܡܓܒܘܪ ܚܕ ܡܪܐ ܕܥܒܪ. ܚܒܪܐ ܥܒܘܕ، ܐܘ ܫܘܐܠܐ ܕܝ ܬܚܪܙܬܝܕܢ ܚܕ ܡܪܐ ܐܕܝܘܡ ܟܬܘܐ ܡܕܐ ܐܫܡܐ ܡܫܪܠܗ ܣܡܐ ܐܣܘܪܐ ܥܡܝܢܐ ܥܡܝ ܘܥܡܘܟ ܕܝܠܢܐܝܬ، ܥܠ ܐܘ ܫܘܐܠܐ ܕܟܬܘܐ ܡܕܐ ܐܫܡܐ ܙܡܘܪ ܓܘ ܒܝܬܐ، حتى ܡܫܬܘܬܦܐ ܝܠܝ ܐܢܐ ܐܣܬܐ ܒܐ ܡܪܟܐ ܡܝܩܠܝܬܬܐ ܕܝܢܐ ܩܕ ܟܬܘܢܐ ܒܟܘܪܘܢܐ، ܡܫܬܘܬܦܐ ܝܠܝ ܒܙܡܪܘܐ ܝܠܝ ܙܡܪܬܐ ܚܠܛ ܠܝ ܦܠܓܐ ܐܫܡܐ ܡܥܪܒܝܐ ܐܫܡܐ ܡܕܢܚܝܐ ܐܝܒܐ. ܘܡܕܢܐ ܡܫܪܐ ܗܘܐ ܠܥܠܝܡܐ ܟܡܢܘ ܚܕ ܡܪܐ ܐܫܡܐ ܐܝܡܢ ܚܘܐܓܐ ܕܠܐ ܗܘܢܐ ܦܘܕܐ ܐܫܡܐ. ܗܘܠܗ ܡܟܡܝ ܠܗ challenge إنه ܟܠ ܚܕ ܙܡܪ ܙܡܘܪ ܓܘ ܒܝܬܐ، ܘܪܝܢܝܘ ܚܠܝܘ ܘܥܡܐ ܟܠܗ ܐܘ ܚܕ ܡܛܝ ܠܗ ܙܡܪ ܠܗ. ܘܒܬܪ ܡܢ ܚܕ ܡܪܐ ܐܬܝܘ ܠܗ ܐܘܪܢܝܘ ܠ AMB-SAT، ܓܕ ܣܝܡܝܢܐ ܡܠܬܡܝܢܐ ܩܘܠܢܝ ܘܣܪ̈ܛܘܬܢܝ ܕܟܠ ܚܕ ܡܚܬ ܠܗ ܐܘ ܬܠܦܘܢ ܩܘܡܐ ܙܡܪ ܠܗ، ܓܕ ܣܝܡܝܢܐ ܡܘܪܘܝܐ ܡܢܝܗܝ. ܪܝܢܝܘ ܚܠܝܘ ܥܡܐ ܐܬܝܘ ܒܒܘܬܐ. ܐܠܐ ܒܬܪ ܡܛܘܪܐ ܐܝܢܐ ܣܠܗ ܐܘ ܥܒܘܕ ܣܡܠܗ ܐܣܘܪܐ ܥܡܝ ܥܠ إنه ܩܝܕܪ ܒܘ ܐܚܢܢ ܡܫܬܘܬܦܝܢܐ ܒܘ ܫܘܐܠܐ. ܐܢܐ ܦܩܘܕ ܟܝܒܘܟ ܕܐܒܬ ܠܢ ܐܫܡܐ ܡܘܕܥܢܘܬܐ ܟܪܝܬܐ ܥܠ ܠܘܚܐ، ܒܬܪ ܡܕܘܡܝܢܐ. ܓܕܘܒܝܢܐ ܡܘܕܥܢܘܬܐ ܥܠ ܬܚܪܙܬܐ ܕܟܡܠܟܘ ܒ AMB-SAT، ܐܢܐ ܐܣܘܪܐ ܕܣܝܡ ܥܡܝ ܥܠ ܐܘ ܕܪܒܐ ܕܚܒܪܝܢܐ ܝܢܝ ܒܠܐ ܡܣܘ ܣܝܡܝ، ܕܟܬܝܘ ܬܡܐ ܒܣܚܬܐ ܕܘ، ܝܥܢܝ ܕܝܘܢܐ، ܟܝܬܘ ܐܫܬܐ ܦܪ̈ܨܘܦܐ ܬܡܐ ܕܝܘܢܐ ܝܢܐ، ܘܡܛܠܗ ܗܘܠ ܐܕܝܘܡ ܕܦܗܡܢܐ ܡܢܗ ܡܕܐ ܩܘܪܒܐ ܕ15 video، ܝܥܢܝ 15 ܦܪ̈ܨܘܦܐ ܕܟܙܡܪܝ، ܟܡܫܝܥܝ ܒܘ شكل ܒܘ mobile ܕܬܟ ܘܟܠ ܫܝ ܕܐ ܒܘ ܙܘܝܘܕܐ، ܟܡܫܝܥܢܐ ܘܬܡܐ ܟܣܝܡܝ ܢܩܘܫܐ ܥܠ ܟܠ ܙܡܪܬܐ. ܗܘܠ ܐܕܝܘܡ ܣܡܐ ܬܪܝ، ܐܕܝܘܡ ܕܬܠܬܐ، ܬܚܪܙܬܐ ܕܬܠܬܐ ܟܣܝܡܝ ܠܗ ܟܘܡܢܘ. ܛܡܐ ܐܬܝ ܐܘܪܢ ܝܘܡܐ ܚܒܪܢܐ ܢܝܢܝܒ، ܘܚܕ ܟܘܕܐ ܢܝܢܝܒ ܓܠܒܐ ܥܡܘܢܝܐ ܘܕܘܡܢܘ، ܘܟܬܠܗ ܪܘܚܫܘܣ ܓܠܒܐ إنه ܡܨܝܢܐ ܦܠܩܐ ܕܘ ܥܡܐ ܕܢܐ ܡܚܕܘܕܐ، ܘܡܪܩܝܘ ܠܟ ܡܫܪܟܝܢܐ ܐܘ ܩܘܠܘ ܡܥܪܒܘܝܣܬܐ، ܝܥܢܝ ܥܡܝܢܐ ܬܘܝܐ ܬܚܪܙܬܘ ܟܡܠܬܘ. ܘܡܢܘ ܪܢܝܘ ܫܦܝܪܘ ܝܘܡܐ ܓܒܝ ܩܘܕܪܝܢܐ ܘܟܬܠܢ ܟܘܡܢܘ ܡܟܘܢܘ ܕܡܠܬܡܝܢܐ ܙܡܝܪܘܬܘ ܘܩܘܠܐ ܒܣܝܡܐ ܕܢܝܫܐ، ܕܓܒܪܐ، ܕܥܠܝܡܐ، ܥܠܝܡܘܬܘ، ܕܡܫܪܟܝܢܐ ܒܬܚܪܙܬܬ̈ܐ. ܘܗܘܩܐ ܐܬܝ ܐܘܪܢܝܘ، ܘܐܘܢܘ ܡܐ ܓܒܝ ܘܡܢܘ ܟܘܬܐ ܠܒܘܠܝ ܥܒܕܐ، ܝܥܢܝ ܦܪܨܘܦܐ ܕܩܘܕܪܢܘ ܫܘܓܠܢܐ ܥܡܗ ܒܩܡܝܬܘ، ܚܒܪܝ ܝܘܙܦ ܟܟܢܝܘ. ܗܡ ܡܚܣܪܐ ܡܘܣܝܩܘܪܘ، ܢܩܘܫܘ ܕܝ ܡܘܣܝܩܐ ܡܘܣܝܩܘܪܘ، ܘܟܘܕܐ ܟܬܠܗ ܐܣܘܪܐ ܓܠܒܐ، ܠܟܘܕܐ ܡܟܐ ܟܝܬ ܙܡܘܪܐ ܡܘ ܥܡܐ ܕܢ ܡܚܬܠܗ ܪܓܠܐ ܒܐܘܪܝܦܝ، ܠܘ ܩܫܠܘܟ ܥܡܗ ܠܟܘܕܐ ܥܢܘ، ܟܝ ܒܘ ܚܕ ܒܠܟܢ ܬܦܨܬ ܠܝ. ܗܘܝܠܢ ܐܣܘܪܐ ܥܡ ܓܠܒܐ ܡܢܝ، ܐܘܟܝ. ܐܝ. ܐܢܐ ܩܡ ܐܘܚܣܐ ܡܢܘ ܕܡܫܪܟܝܢܐ ܐܘܢ، ܗܬ ܘܐܘܢ ܥܡ ܚܕܘܕܐ ܒܘ ܫܘܠܢܘ، ܘܥܠܝܡܐ ܕܟܬܢܐ ܒܣܚܬܬ̈ܐ ܕܕܝܘܢܐ، ܓܙܝܦܐ ܚܒܚܐ ܡܢܗ، ܝܥܢܝ ܒܣܚܬܬ̈ܐ ܦܨܝܚܐ ܓܠܒܐ ܕܡܫܪܟܝܢܐ ܥܡܝܗ. ܡܘܚܣܐ ܐܕܝܘܡ ܬܚܪܙܬܬ̈ܐ ܟܝܒܢ ܚܘܙܝܢܐ ܠܗ ܐܝܟ ܩܪܝܬܘ ܠܟܘܡܢܘ ܠܙܡܘܪܝܕܢ، ܝܥܢܝ ܟܒܥܝܢܐ ܡܘܗܒܝܘܬܐ ܚܕܬܣܬܐ، ܝܥܢܝ ܐܝܢܐ ܩܕ ܢܘܦܩܠܢ ܙܡܘܪܐ، ܙܡܘܪܝܘܬܐ ܚܕܬܐ ܟܬܘܒܐ ܛܒܘ. ܒܣ طبعاً ܐܝ ܩܪܝܬܘ ܗܫ ܟܥܒܪܝܢܐ ܒܫܘܠܘ إنه ܡܢ ܟܝܒܐ ܙܘܡܪ، ܡܢ ܩܘܕܪ ܥܒܪ ܠܝ ܬܚܪܙܬܐ، ܡܢ ܠܐ ܩܘܕܪ ܥܒܪ. ܐܘܚܐ ܟܪܝܘ ܡܐ ܓܒܝ، ܝܥܢܝ ܣܚܬܘ ܕܕܝܘܢ ܠܟܘܕܐ ܥܢܘ ܥܒܪܢܘ ܐܝ ܒܥܝܐ ܟܬܠܘܟ ܡܕ ܡܫܘܪ ܡܟܡܠܬ ܥܠܝܘ. ܠܐ، ܐܘܢܘ ܟܘܡܢ ܗܝ ܡܛܝܠܘܟ بحث ܕܬܐ ܟܝܒܢ ܕܡܝܢܐ ܡܢܗ ܐܝ ܣܚܬܘ ܕܕܝܘܢ ܡܕܥܝܢܐ ܠܢܘܫܐ، ܒܣ ܐܝ ܐܠܨܘܝܐ ܠܡܦܪܓܘܢܝܕܢ ܕܕܥܝ إنه ܐܕܝܘܢܐ ܡܕܢܚܘܝܐ ܐܝܠܗ ܐܘܢܘ ܐܘ ܥܒܘܕ ܓܬܘܝܢܐ ܕܝܘܢܐ ܠܫܢ ܕܚܘܕܡܝܢܐ ܐܘ ܕܣܝܡܝܢܐ ܬܫܡܫܬܘ ܠܘ ܙܡܘܪܘ ܕܘ ܡܥܪܒܘܝܐ، ܐܘ ܙܡܪܬܘ ܕܘ ܡܥܪܒܘܝܐ. ܡܝܛܘܠ ܐܕܝܘܢܐ ܚܪ̈ܢܐ ܠܟܕܥܝܢܐ ܡܩܐ ܟܬܐ ܝܕܥܬܘ ܒܙܡܪܬܘ ܡܥܪܒܝܬܘ، ܘܐܚܢܐ ܐܝ ܕܝܠܘܝܬܘ ܕܟܝܬܘ ܘܡܝܕ ܐܠܨܘܝܐ ܕܟܒܥܝܢܐ ܡܥܒܪܝܢܐ ܠܗ، ܗܝ إنه ܕܡܥܒܪܝܢܐ ܠܡܦܪܓܘܢܐ ܡܕܢܚܘܝܐ، ܓܝܠܘܢܘܝܬ، ܡܥܒܪܝܢܐ ܙܡܘܪܘ ܡܥܪܒܘܝܐ ܕܕܥܝ ܗܢܘ ܦܠܩܘ ܕܝ ܐܘܡܬܬܐ، ܠܬܝܘ ܒܣ ܐܘ ܠܥܙܘ ܡܕܢܚܘܝܐ. ܨܚܝܬܘ، ܒܣ ܟܘܒܢܐ ܡܟܡܠܢܐ ܠܘܟ، ܝܥܢܝ ܡܘܣܝܩܝ ܠܫܢܘ ܬܒܝܠܘܝܐ ܩܡܝܬܘ. ܝܥܢܝ ܥܘܕ ܐܕܝܘܢ ܕܚܘܙܝܢܘ ܫܡܝܐ ܟܬܠܢ ܬܠܘܬܘ ܡܘܣܝܩܘܪܐ ܒܝܢܘܬܝܗ، ܠܟ ܠܘܙܡ ܦܗܡܝ ܐܘ ܠܫܢܘ، ܝܥܢܝ ܟܦܐ ܟܘܕܐ ܥܠ ܐܘ شكل ܟܘ ܡܙܡܪ، ܟܦܐ ܕܘܒܢ ܦܣܩܘܢܘ ܥܠ ܫܡܝܘܬܘ ܕܘ ܙܡܘܪܐ، ܝܥܢܝ. طبعاً ܐܚܪܢܐ ܕܟܬܢܐ ܟܬܘܒܐ ܕܙܡܝܪܘܬܘ، ܒܠܟܐ ܗܘ ܘܠܐ ܐܫܡܘ ܕܥܣܩܘܬܘ، إنه ܕܟ ܦܗܡܝ ܐܘ ܠܥܙܘ، ܒܣ ܚܘܕܡܠܝ ܐܡ ܡܘܣܝܩܘܪܐ ܟܦܐ ܡܝܕܝ ܟܠܝܬܘ ܥܠ ܐܘ شكل ܕܘ ܙܡܘܪܘ، ܐܝ ܫܡܝܘܬܘ ܕܘ ܙܡܘܪܘ، ܐܘ ܩܘܠܘ، ܐܝ ܚܢܢܘܬܘ ܕܘ ܩܘܠܘ، ܐܘܚܐ ܡܝܕܘ، ܐܘ rythme، ܗܢܝ ܟܠܗ ܟܦܐ ܡܝܕܝ ܟܠܝܬܘ ܥܠܗ. ܚܘܕܡܠܝ ܒܩܡܝܬܘ ܓܕܘܟܪܢܘ ܡܝܩܪܘ ܘܝܠܝܡ ܢܝܣܢ. ܘܝܠܝܡ ܢܝܣܢ، ܐܘ ܚܕ ܟܬܝܘ ܫܡܐ ܥܒܝܪܘ ܒܡܘܣܝܩܝ ܡܕܢܚܝܬܘ. ܟܡܠ ܥܒܘܕ ܟܫܡܥܢܘܟ، ܗܐ؟ ܟܬܝܘ ܒܡܘܣܝܩܝ ܡܕܢܚܝܬܘ ܘܕܘܕܥ ܠܗ إنه ܘܝܠܝܡ ܢܝܣܢ ܒܬܡܢܝܘܬ ܘܠܐ ܬܫܥܝܘܬ، ܠܝܬ ألبوم ܚܕ ܟܦܘܬܚ ܠܗ ܠܟܠܘܩܐ ܒܫܡܗ، ܝܥܢܝ. ܗܝ ܐܝܟ ܦܪܨܘܦܘ ܙܕܢܐ 50 ܙܡܝܪܘܬܘ ܡܠܚܢ ܠܗ، ܝܥܢܝ ܡܠܚܢܘܢ ܙܡܝܪܘܬܘ. ܘܒܘ ܙܘܝܕܘ ܡܚܝܘܢܘ ܓܝܬܪܝܘܣܬܐ ܘܟܘܣܘ arrangement ܓܠܒܐ ܟܚܘܙܝܢܐ، ܓܠܒܐ mix ܘarrangement ܕألبوم ܕܐ ܬܡܢܝܘܬ ܡܬܠܘ ܕܠܝܢܕܐ ܓܘܪܓ، ܕܓܢܢ ܣܒܐ، ܕܦܬܢ ܫܒܘ، ܛܡܘ ܟܠܘܩܝܢܐ ܘܝܠܝܡ ܢܝܣܢ. ܗܢܘ ܚܕ ܡܢܝܗ ܚܘܕܡܠܝ. ܗܢܘ ܐܝܟ ܡܘܣܝܩܘܪܘ ܒܣܚܬܬ̈ܐ. ܕܬܪܝ ܟܝܬܘ ܐܘܪܗܡ ܠܙܪ. ܐܘܪܗܡ ܠܙܪ ܣܬܐ ܚܕ ܡܟܬܘܒܐ ܪܒܐ ܕܟܬܠܢ ܓܘܢܘܝܬ ܒܝܢ ܕܘ ܥܡܝܕܢ، ܝܥܢܝ. ܟܬܠܗ، ܚܘܕ ܚܙܝܠܝ ܒܘ database ܕܝܕܝ، ܙܕ ܡܡܘ ܙܡܝܪܘܬܘ ܟܬܘܒܠܗ، ܟܬܠܗ ܙܡܝܪܘܬܘ ܠܙܡܘܪ̈ܐ ܪܒܐ، ܝܥܢܝ، ܟܬܠܗ ܠܝܢܕܐ ܓܘܪܓ، ܟܬܠܗ ܙܡܝܪܘܬܘ ܚܘܕ ܡܬܠܘ ܕܚܕ ܐܨܠܐ، ܟܘܡܐ ܚܘܪܐ ܟܬܘܒܠܗ، ܐܟܪܐ ܟܬܘܒܠܗ، ܡܘܪܗܝ، ܟܬܠܗ ܐܫܘܪ ܒܝܬ ܣܪܟܝܣ ܙܡܪܬܘ ܕܗܠܠܝܬ، ܓܠܒܐ ܝܕܥܬܘ، ܝܥܢܝ، ܗܝ ܘܐܫܘܪ ܒܝܬ ܣܪܟܝܣ ܥܡ ܚܕܘܕܐ ܟܬܝܒܠܗ، ܟܬܠܗ ܠܥܡܢܘܐܝܠ ܒܝܬ ܝܘܢܢ، ܘܙܡܘܪ̈ܐ ܚܪ̈ܢܐ، ܝܥܢܝ. ܚܪܢܘ ܟܬܝܘ ܒܣܚܬܬ̈ܐ ܙܡܘܪܘ، ܗܝ ܙܡܘܪܘ ܝܘ، ܓܢ ܕܫܬܘ. ܓܢ ܕܫܬܘ طبعاً ܥܘܕܘ ܠܟܡ ܬܝܩܢ ܘܫ ܟܘ ܙܘܡܪ، ܪܒܘ ܝܘ ܒܥܡܪܘ، ܒܣ ܗܝ ܙܘܡܪܘ ܗܫ ܡܘܫܘܪܘ ܕܫܒܥܝܘܬ ܒܒܓܕܕ، ܒܥܝܪܩ، ܘܟܬܠܗ ܗܝ ܙܡܝܪ̈ܘܬܐ ܕܝܕܗ، ܦܪ̈ܨܘܦܐ ܕܝܕܗ ܗܝ ܙܡܝܪܝܠܗ، ܡܕܐ 44 ܙܡܝܪ̈ܘܬܐ ܟܬܠܗ ܓܒܝ ܕܚܙܐܠܝ. ܘܟܬܠܗ ܥܡ ܟܠ ܥܡ ܚܕܘܕܐ ܡܕܐ 90 ܙܡܝܪ̈ܘܬܐ ܗܝ ܡܠܚܢܝܠܗ. ܝܥܢܝ ܩܝܢܬܐ ܗܝ ܗܘܠܠܗ. ܘܗܘܠܗ ܙܡܘܪ̈ܐ ܟܘܕ ܣܪܓܘܢ ܓܒܪܝܐܝܠ ܒܬܠܗ ܕܝ ܙܡܪܬܐ ܫܘܫܠܐ ܕܝܕܗ ܝܘ، ܐܘ ܠܝܘܢ ܒܕܝܐ، ܕܝܕܗ ܝܢܐ، ܓܢ ܕܫܬܐ ܝܘ. ܫܒܐ ܠܘܢܕܐ ܐܚܪܢܐ ܕܗܘܠܠܗ ܙܡܝܪ̈ܘܬܐ ܝܥܢܝ. ܟܘܕ ܡܠܝ ܗܢܘ ܟܬܠܗ ܕܘܟܬܐ ܐܘ ܙܠܡܢܐ، ܟܦܗܡ ܡܝ ܡܘܣܝܩܐ. ܐܚܪܢܐ ܕܟܬܝܘ ܒܣܥܬܬܐ ܝܘ ܘܝܠܣܘܢ ܠܝܠܘ ܝܘ. ܘܝܠܣܘܢ ܟܬܘܒܐ ܕܙܡܝܪ̈ܘܬܐ ܝܘ. ܟܬܠܗ ܡܕ ܚܙܐܠܝ ܒܝ database ܕܝܕܝ ܙܘܕ ܡܕ 30 ܙܡܝܪ̈ܘܬܐ، ܒܣ ܡܬܝܩܢܐ ܒܠܟܐ ܥܘܕ ܙܘܕ ܗܘܢ. ܟܬܘܒܠܗ ܠܝܢܕܐ ܓܘܪܓ، ܟܬܘܒܠܗ ܓܘܠܝ ܝܘܣܦ ܙܡܝܪ̈ܘܬܐ. ܝܥܢܝ ܫܡܘܢܐ ܝܕܝܥܐ ܒܡܘܣܝܩܐ ܡܕܢܚܝܬܐ. ܟܬܠܢ ܐܠܢ ܓܘܪܓ، ܐܠܢ ܓܘܪܓ ܢܩܘܫܐ ܕܡܘܣܝܩܐ ܝܘ، bass guitar. ܐܠܢ ܓܘܪܓ ܓܠܒܐ ܡܢܝܘܢܐ ܕܐܠܒܘܡ̈ܐ ܕܬܡܢܝܘ̈ܬ، ܝܥܢܝ ܕܬܡܢܝܘ̈ܬ ܒܘ ܙܘܝܘܕܐ، ܟܠܘ ܩܝܢܐ ܝܘܐ ܟܘܕ ܐܠܒܘܡ̈ܐ ܕܣܪܓܘܢ ܓܒܪܝܐܝܠ، ܐܢܕܪܝ ܫܡܕܝܢܢܝ، ܘܠܬܪ ܥܙܝܙ، ܟܚܘܙܝܢܐ ܐܫܡܗ ܬܡܐ، ܟܬܝܒܐ ܝܘ ܐܝܟ ܕܝܘܩܐ ܕbass guitar ܘܣܝܡܘܢ ܡܘܣܝܩܣܬ ܝܥܢܝ. ܘܟܘܕ ܡܠܝ ܕܟܪܠܝ ܐܫܡܐ ܕܚܒܪܝ ܢܝܢܝ ܒܠܡܣܘ. ܢܝܢܝ ܒܠܡܣܘ ܟܬܠܗ ܦܪܥܐ ܡܫܚܠܦܐ ܝܥܢܝ ܕܟܐ ܫܘܓܠ ܐܦܐ، ܠܐ ܒܣ ܒܘ ܠܫܢܐ. ܕܝܠܘܢܐ ܐܝܬ ܒܣ ܙܡܝܪ̈ܘܬܐ، ܝܥܢܝ ܗܘܠ ܐܕܝܘܡ ܕܚܙܐܠܝ ܓܒܝ ܗܪ ܟܣܬܐ ܙܘܕ ܡܕ 25 ܙܡܝܪ̈ܘܬܐ ܟܬܘܒܠܗ. ܐܘ ܡܕ ܟܬܘ ܕܝܠܘܢܝܐ ܒܘ ܢܝܢܝ، ܟܡܙܡܪܠܗ ܡܬܠܐ ܪܢܕܐ ܝܥܩܘܒ، ܘܚܕ ܟܘܕܥܠܐ ܡܢ ܐܘܣܬܪܠܝܐ، ܡܙܡܪܘܠܗ ܙܡܪܬܐ ܡܥܪܒܝܬܐ، ܥܝܢܘܟ ܟܘܡܐ. ܝܥܢܝ ܟܡܓܪܒ ܘܟܘܕܥܢܐ ܗܘܠܗ ܙܡܪܬܐ ܠܓܘܠܝ ܝܘܣܦ، ܫܠܘܢ ܐܦܝܩܘ ܒܣ ܫܡܥܢܐ ܘܢܐ. ܙܡܪܬܐ ܠܓܘܠܝ ܝܘܣܦ، ܗܝܣܐ ܒܘ ܡܥܪܒܝܐ، ܟܬܠܝ ܣܒܪܐ ܕܢܦܩܐ ܝܘܡܐ ܡܕܐ. ܘܟܬܠܗ ܕܝܠܘܢܝܐ ܓܠܒܐ ܟܟܘܪܚ ܥܠ ܩܘܠܐ ܚܕܬܐ، ܝܥܢܝ ܟܚܙܝܢܐ ܩܘܠܐ ܕܒܝܢ، ܟܬܠܗ ܬܪܝ ܐܠܒܘܡ̈ܐ ܒܣܝܡ̈ܐ، ܟܝܬܘ ܠܠܐ ܥܘܕܘ ܚܕܬܐ ܢܦܝܩܘ ܝܥܢܝ ܬܪܝ ܙܡܝܪ̈ܘܬܐ ܟܬܠܗ. ܘܟܝܬܘ ܓܘܢܝܬܐ ܐܫܘܪ ܥܘܕܘ ܚܕܬܐ، ܒܦܪܢܣܐ ܡܘܦܩܠܗ ܙܡܪܬܐ، ܚܒܪܝܢܐ ܢܝܢܝ ܒܠܡܣܘ. ܗܬܐ ܐܝ ܣܥܬܐ ܝܘ، ܘܐܝ ܡܕܒܪܢܘܬܐ ܕܝ ܬܚܪܙܬܬܐ ܟܘ ܣܝܡܠܗ ܚܒܪܝܢܐ ܙܝܐ ܝܪܘ، ܡܢ ANB ܙܐ ܡܢ ܣܢ ܚܘܙܐ ܒܐܡܪܝܟܐ. ܝܐ، ܝܐ. ܝܐ. ܘܥܘܕܘ ܠܫܢ ܟܡܠܝܢܐ ܥܠ ܐܘ ܫܘܐܠܐ إنه ܐܚܢܐ، ܐܘ ܫܘܐܠܐ إنه ܩܝ ܐܘܢܐ ܐܘ ܥܒܘܕ ܗܘܝܘ ܚܡܠܠܗ ܢܩܚܪܬܐ ܥܠ ܟܬܠܢ ܐܣܘܪ̈ܐ ܪܒܐ ܥܡ ܓܠܒܐ ܡܢ ܐܢܫ̈ܐ ܕܟܢܐ ܒܓܘ ܕܝ ܡܘܣܝܩܝܬܢ، ܐܘ ܥܒܘܕ ܟܬܠܢ ܢܣܝܘܢܐ ܓܠܒܐ ܪܒܐ ܡܢ ܙܡܝܪ̈ܘܬܐ ܕܟܝܬܘ، ܘܟܘܕܥ أغلب ܡܕܐ ܐܝ ܕܫܡܥܐ، ܟܘܕܥ ܐܝ ܕܪܒܐ ܓܠܘ ܡܙܡܘܪܝ، ܐܝ ܕܪܒܐ ܙܡܝܪܝ، ܘܡܢܝ ܙܡܘܪ̈ܬܐ ܘܒܘܫܟܠܢܐ، ܐܝܠܢ ܓܙܘ ܛܘܐ ܝܘ ܒܗܘ ܚܕ ܬܚܪܙܬܐ. ܘܐܘܢܐ ܣܬܐ ܟܝ ܒܕܘܡܢܐ ܟܬܠܝ، ܝܥܢܝ، ܢܣܝܘܢܐ ܛܘܐ ܒܙܡܝܪ̈ܘܬܐ ܕܡܥܪܒܝܐ بشكل عام، ܗܘ ܚܕ ܡܘܕܥܢܘܬܐ ܛܘܬܐ، ܡܝ ܚܣܪܐ ܕܡܐ ܝܠܗ، ܡܝ ܚܣܪܐ ܕܝ ܩܝܡܬܐ، ܘܡܝ ܚܣܪܐ ܕܐܝ ܕܪܒܐ ܓܠܘ ܡܙܡܘܪܝ. ܦܐ ܓܡܢܣܝܢܐ ܕܡܥܘܢܝܢܐ ܐܘ ܚܕ ܡܫܬܘܬܦ. ܫܒܩܘܢܐ ܚܘܠ. ܒܣ ܟܪܝܘ ܥܠ ܪܘܚܝ ܝܥܢܝ ܐܘܢܐ ܠܟܫܘܦܐ ܝܘܡܐ ܠܘ ܬܪܝ ܬܠܬܐ ܫܥ̈ܐ غير ܡܘܣܝܩܐ ܣܘܪܝܝܬܐ ܠܟܫܘܡܢܐ. ܝܥܢܝ ܘܐܪܫܝܦ ܟܬܠܝ ܪܒܐ ܓܠܒܐ ܒܘܩܣܐ، ܘܩܘܪܥܝܕܝ ܪܒܐ، ܝܥܢܝ ܟܝ ܒܡܚܝܢܐ ܩܘܪܥܝܕܘܟ ܙܢ. ܡܘܩܣܐ ܝܥܢܝ ܠܬܢܐ ܡܘܣܝܩܘܪܐ، ܒܣ ܐܝܠܘ ܐܕܢܝ ܡܘܣܝܩܝܬܐ لأنه ܟܘ ܫܡܥܢܐ ܓܠܒܐ ܒܫܘܠܐ ܙܡܝܪ̈ܘܬܐ ܡܥܪܒܝܐ ܘܡܕܢܚܝܐ ܣܬܐ ܝܥܢܝ. ܘܗܘ ܚܕ ܟܘ ܗܘܐ ܦܘܚܘܡܐ ܣܬܐ ܝܥܢܝ ܟܘ ܗܘܐ ܐܕܢܐ ܕܫܡܥ ܐܝ ܡܘܣܝܩܐ ܝܥܢܝ. ܟܡܥܝܢܐ ܕܡܝܢܐ ܠܡܦܪܓܘܢܐ ܕܟܡܦܪܓܝ ܟܠܗ ܦܠܓܘ ܐܝ ܬܚܪܙܬܬܐ ܒܘ Facebook، ܦܠܓܘ ܠܐ ܕܩܕܪܝܬܘ ܒܘ YouTube، ܡܪܘ ܠܢܘܫܐ ܕܡܦܪܓܝ. ܟܡܥܝܢܐ ܡܩܕܘܬܐ ܡܝܢܢ ܕܙܝܕܝ ܐܡܦܪܓܘܢܐ ܐܝܕܢ ܘܡܩܕܘܬܐ ܡܝܢܢ ܐܘ ܥܡܐ ܕܡܘܛܠܗ ܐܝ ܡܘܕܥܢܘܬܬܐ ܠܐܢ ܐܘܪܨܝܬܐ ܟܝܬܘ ܓܠܒܐ ܩܘܠܐ ܬܠܝܐ ܕܠܟܘ ܢܘܫܐ ܠܟܘ ܫܡܥܐ ܒܝܗ. ܐܚܢܐ ܐܘܪܢܝܘ ܒܥܝܢܐ ܕܣܝܡܝܢܐ إنه ܒܠܟܐ ܒܣ ܥܠ ܐܘ ܕܪܒܐ ܕܝ ܬܚܪܙܬܬܐ ܠܐ ܡܘܛܝܢܐ ܓܠܘܙܢ ܟܠܗ. ܐܠܐ ܥܠ ܐܘ ܕܪܒܐ ܕܘܬܟܘ ܕܐܡܦܪܓܘܢܐ ܐܘ ܚܕ ܟܡܦܪܓ ܥܠܝܢܐ، ܘܗܝ ܣܬܐ ܕܐܘܒܐ ܘܐܝ ܡܘܕܥܢܘܬܬܐ ܟܝ ܒܐ ܓܠܒܐ ܕܡܛܝܘ ܠܕܘܟܘܬܐ ܛܘܐ. ܐܘ ܫܘܐܠܐ إنه ܟܝ ܒܐ ܐܘ ܥܒܘܕ ܕܐܘܒܐ ܡܘܕܥܢܘܬܐ، ܐܘ ܙܡܘܪܐ ܡܢ ܟܠܘܙܡ ܣܘܝܡ ܐܘ ܡܢ ܟܝ ܒܐ ܕܗܘܐ ܠܫܢ ܡܫܬܘܬܦ ܒܬܚܪܙܬܬܐ. ܡܘܥܕܘܟ ܕܘܡܢܐ ܝܥܢܝ ܐܘ ܩܡܘܪܐ ܠܟ ܪܒܚ ܡܢ ܡܠܝܘܢܐ ܝܥܢܝ، ܗܝ ܡܘܥܕܘܟ ܛܘܪܝܢܐ ܝܘܣܦ ܪܘ. ܣܢܕܘܝܫܐ ܕܟܒܒ، ܣܢܕܘܝܫܐ ܕܟܒܒ. ܒܣ ܒܠܟܐ ܬܘܐ ܩܘܠܐ ܒܣܝܡܐ ܒܨܪ ܕܘܬܐ ܠܗ contract ܒܨܪ ܕܘܬܐ ܠܗ. ܒܣ ܟܪܝܘ ܐܫܪܛܐ ܕܠܐ ܥܒܘܪ ܠܝ ܬܚܪܙܬܐ ܒܩܡܝܬܐ. ܐܘ ܫܪܛ ܕܥܠܝܡܐ ܕܡܚܬܐ ܒܝ ܬܚܪܙܬܘ إنه ܐܘ ܚܕ ܡܫܝܥ ܐܘ ܙܡܘܪܝܕܐ ܠܐ ܟܘܐ ܬܘܐ ܠܗ ألبوم كاملܘ ܕܝܕܗ ܕܝܠܢܝܘ. ܬܘܐ ܠܗ ܙܡܪܬܘ ܬܪܝ ܬܠܘܬܘ، ܚܕ ܡܒܪܒܙܐ ܠܗ ܟܐ ܩܛܪܘ، ܟܐ مشارك. ܒܣ ܬܘܐ ܠܗ ألبوم كامل، ܝܥܢܝ ܕܡܚܫܘ ܙܡܘܪܘ ألبوم كاملܘ، ܟܐ ܒܥܒܪ. ܒܣ ܟܐ ܒܝ ܐܫܡܘ، ܐܕܝܘܡ ܠܐ ܟܐ ܐܫܡܘ ܕܝ ܐܝܟܢܘܬܘ ܕܝ موسيقى، ܒܣ ܟܐ ܒܝ ܥܒܪܢܐ ܟܐ ܐܫܡܘ ܐܝܒܐ ܝܥܢܝ. ܥܡ ܟܠ ܐܚܘܠ ܐܙ ܙܡܘܪܝܕܢ ܕܐܕܝܘܡ ܐܡ ܡܥܪܒܘܝܐ، ܒܠܟܐ ܒ11 ܫܢ̈ܐ ܕܫܦܥ، ܒܠܟܐ ܚܡܫܘ ألبوم كامل ܠܘ ܢܦܩ ܠܢ. ܝܥܢܝ ܐܙ ܙܡܘܪ̈ܐ ܕܟܬܢܐ ܐܕܝܘܡ ܒܝ ساحة ܟܠܗ، ܟܐ ܒܝ ܕܘܡܢܘ 70، 80 ܒܡܐ ܡܢܗ ܟܦܐ ܡܫܪܟܝ. لأنه ܠܘ ܡܦܩܐ ألبوم كامل، ܥܡ ܟܠ ܐܚܘܠ، ܗܢܘ ܐܫܡܘ ستيريو ܕܪܘܡܝܕܝܠܐ ܘܐܫܡܘ ܠܘܒܘܒܣ ܕܪܘܡܝܕܝܠܐ ܡܢܝ. ܡܘܦܩܘ ܒܩܡܝܬܘ، لأنه ܟܘ عايشي ܡܚܓܐ ܘܡܐ ܡܫܬܘܬܐ، ܒܣ ܠܟܘ ܣܝܒܝ production، ܠܟ ܡܢܬܓܝ، ܠܟܘ ܡܫܘܫܛܝ روحية ܒܩܡܝܬܘ ܘܒܝ ܙܡܪܬܘ ܣܘܪܝܝܬܘ. ܡܘܚܣܐ ܟܬܐ chance ܐܕܝܘܡ ܕܠܬܐ ألبوم كامل ܕܡܫܪܟܝ ܒܙܡܪܬܘ، ܕܓܘܪܫܝ ܠܗ بشكل ܒܘ ܒܝܬܘ ܝܥܢܝ، بشكل موبايل ܡܝܕܐ، ܐܘ ܫܪܛ ܕܬܪܣܬܐ ܟܦܐ ܬܘܐ ܕܘܫܐ ܕܢܘܩܫ ܥܡܝܐ ܟܐ ܓܝܬܪܝܘ، ܟܐ keyboard ܬܘܐ ܥܡܝܐ، ܠܐ ܟܝܘ ܩܛܪܘ، ܟܐ ܒܗܘܐ. ܘܗܢܘ ܒܫܝܥ ܐܠܝܢܐ، ܐܠܘܟ، ܐܠܝ، ܐܘ ܠܥܠܝܡܐ ܕ ANDZ، ܘܬܡܘ ܗܕܝ ܥܒܪܝ ܠܘ ܡܘܪܘܝܘ. ܐܘܢܘ ܟܘܕܥܢܘ ܟܬܠܢ ܥܠܝܡ̈ܐ ܘܥܠܝܡܘܬܘ، ܐܘܢܘ ܕܟܘܕܥܢܢ ܕܟܬܐ ܩܘܠܘ ܚܠܝܘ ܕܗܘܝ ܠܢ ܐܣܘܪ̈ܐ ܥܡܝܐ، ܕܠܣܡܐ ܒܠܟܐ ܥܡܠܐ ܗܫ ܓܒܝܟܘ. طبعا ܐܝܠܝ ܕܐ ܟܬܠܗ ألبوم ܡܘܚܐ ܠܐ ܒܢ ܕܡܛܝܢܐ بحث ܒܝܢܐ ܗܘܝ ܠܗ ألبوم. ܟܬܠܢ ܐܝܣܪܐ ܐܝܒܘ، ܟܬܠܢ ܟܝܡܐ، ܟܬܠܢ ܢܝܢܘܪܬܐ، ܡܐ ܓܒܝܟܘ ܟܬܠܢ ܣܪܓܘܢ ܫܪܘ ܟܡܢܘ ܣܡܠܗ ܒܠܟܐ ܟܡܘ ܙܡܘܪܝܘܬܐ ܗܝ ܣܬܐ ܟܐ ܒܡܫܬܘܬܐ. ܕܝܠܡܘܢ ܠܚܕܘ. ܕܝܠܡܘܢ ܠܚܕܘ طبعا ܡܢ ܟܠ ܦܪܘܣܘ ܣܡܠܗ ܐܣܘܪ̈ܐ ܥܡܗ ܟܡܢܘ ܡܫܬܘܬܦ ܒܙܡܪܬܘ. ܟܝܬܘ ܓܒܝܟܘ ܝܘܠܝܘܣ ܥܠܝܡܘ. ܝܘܠܝܘܣ ܝܘܣܦ. ܟܠܢ ܙܡܘܪ̈ܐ ܒܫܚܠܦܐ غلبة ܝܥܢܝ. ܝܘܚܢ ܕܐܓ ܡܬܠܘ ܚܪܝܢܘ ܗܘܣܬ ܟܡܢܘ ܡܬܠܘ ܡܦܩ ܠܗ. ܟܝܬܘ غلبة ܗܠ ܟܐ ܟܬܠܢ ܥܠܝܡܬܐ ܕܡܫܬܘܬܦܐ ܝܠܗ ܥܡܝ ܒܬܚܪܙܬܘ ܢܩܐ ܕܟܪܘܢܘ ܡܪܝܡ ܝܘܢܢ ܩܘܠܐ ܚܠܝܘ غلبة، ܟܬܠܢ ܐܘܪܫܝܢܐ ܫܡܫ، ܟܬܠܢ ܥܠܝܡ̈ܐ، ܗܪ ܟܐ ܚܕ، ܟܝܬܘ ܥܠܝܡ̈ܐ غلبة ܕܟܪܚܡܝ ܙܡܪܝ ܘܕܟܦܐ ܕܡܫܬܘܬܦܝ، ܒܣ ܝܥܢܝ ܐܚܢܐ ܟܝܒܢ ܒܣ ܟܝܒܢ ܕܘܒܝܢܐ ܐܘ ܪܢܝܘ ܘܟܪܚܡܝܢܐ ܕܡܫܬܘܬܦܝ غلبة، ܐܘ ܕܪܓܘ ܐܘ ܫܘܠܘ إنه ܟܠܗ ܟܘ ܡܦܟܪܝ ܐܝ ܕܪܒܘ. ܠܟ ܠܙܡ ܠܗ ܬܡܐ ܕܓܡܚܬܐ ܕܘ تلفون ܒܕܘܟܬܘ، ܩܘܡܘܟ ܒܕܘܟܬܘ ܕܫܬܩܘ، ܕܘܟܬܘ ܕܠܘܐ ܩܘܠܘ، ܡܚܬ ܕܘ تلفون ܘܙܡܪ ܗܘ ܚܕ ܙܡܪܬܘ، ܙܡܪܐ ܐܢ ܫܐ ܠܠܗ 50 ܢܩܐ ܗܠ ܕܗܬ ܡܦܨܘܚܐ ܬܝܒܐ ܕܡܬܬܐ، ܛܘܛܐ. ܘܡܫܕܪ ܠܗ ܝܐ ܐܠܝ، ܝܐ ܠܘ ܥܒܘܕ، ܝܐ ܠܐ ܣܘܪܝܐ ܬܝܒܝ، ܝܐ ܠ MBSAT، ܐܝ ܕܪܒܘ ܬܘܐ ܓܡܛܝܘ. ܒܣ ܡܛܝܘ ܠܢ ܝܘ ܐܟܦܬܘ، ܝܥܢܝ ܒܘ ܙܘܝܕܘ ܝܘ ܡܬܚܘܫܒܘ، ܕܩܕܪܘ ܡܛܝܘ ܐܝ ܙܡܪܬܘ ܐܠܢ، ܠܫܢ ܡܠܚܩܝܢܐ، ܡܬܚܫܚܝܢܐ، ܡܣܬܥܡܠܝܢܐ ܠܗ ܝܘܡܐ ܕܐܪܒܥܘ، ܡܬܝܩܢܐ ܝܘܡܐ ܕܐܪܒܥܘ ܢܦܩܝ ܒܬܚܪܙܬܘ. ܘܐܝ ܬܚܪܙܬܘ ܗܢܝ ܟܠ ܝܘܡܐ ܕܐܪܒܥܘ ܟܘ ܢܦܩܝ ܒܬܚܪܙܬܘ، ܐܕܝܘܡ ܚܕܡܠܢ ܒܬܪ ܡܢ ܕܡܚܠܨܝܢܐ ܒܠܘܒ ܡܝܕܐ، ܟܒܚܘ ܥܒܪܝܬܘ ܒ ANBSAT ܘܦܪܓܝܬܘ ܠܗ live، ܚܙܝܬܘ ܐܝ ܕܪܒܘܢܐ ܐܡ ܫܬܘܬܦܘܢܐ ܐܝ ܕܪܒܘ ܟܣܝܡܝ، ܗܐ ܣܝܡܝܬܘ ܥܝܢܝ ܡܝܕܐ. ܘܚܕܡܠܗ ܐܚܘܢܝ ܥܒܘܕ ܐܝܕܐ ܟܬܠܘܟ ܢܘܫܐ ܥܡܝܟܘ ܟܢܘܩܫ ܥܘܕܝܘ، ܝܐ ܛܡܒܘܪܝܘ، ܝܐ keyboard ܝܘ، ܝܐ ܚܫܚܫܝܘ، ܠܟ ܦܪܩܘ. ܡܝܕܐ ܐܘ ܚܕ ܩܕܪܝܬܘ ܡܠܚܝܬܘ ܥܡܗ ܠܬܝܘ، ܝܥܢܝ ܠܬܝܘ ممنوع، ܟܒܚܘ ܣܝܡܝܬܘ ܠܗ. ܐܠܘ ܐܘ ܕܪܓܘ ܗܢܘ ܐܘܥܕܘ ܣܡܐ ܬܪܬܝ ܬܚܪܣܝܘܬܐ. ܐܕܝܘܡ ܕܬܠܬܝܘ ܘܟܬܠܢ ܣܒܪܘ ܕܘܐ ܬܪܬܝ ܚܪܝܢܐ. ܝܥܢܝ ܐܘ ܕܪܓܘ ܩܡܘܝܘ ܓܬܘܢ ܚܡܫ ܬܚܪܣܝܘܬܐ، ܘܡܐ ܚܡܫ ܬܚܪܣܝܘܬܐ ܗܢܝ ܓܡܘܦܩܝ ܒܝܢ ܠܬܪܝ، ܠܬܠܘܬܘ، ܠܐܪܒܥܘ، ܒܠܟܐ ܠܚܡܫܘ ܡܐ ܟܠ ܬܚܪܣܬܘ، ܘܒܬܪ ܓܣܩܝ ܗܢܘ ܟܠܘ ܕܪܓܘ ܕܬܪܝ. ܘܒܘ ܕܪܓܘ ܕܬܪܝ ܓܡܫܬܘܬܦܝ ܥܡ ܕܢܩܘܫܐ، ܟܬܠܢ ܐܪܒܥܘ ܢܩܘܫܐ ܕܣܡܐ ܐܣܘܪܐ ܥܡܝܐ، ܐܢ ܢܩܘܫܐ ܗܢܝ ܐܓܠܒ ܕܬܟ ܐܣܬܘܕܝܘ، ܚܕ ܡܢܗ ܚܘܪܝܕܢ ܗܪ ܟܐ ܕܟܘܕܥܢܐ ܪܡܣܢ ܫܢܘ، ܘܙܠܡ ܕܡܢܛܝܠܝ بحث ܕܘܢ ܕܡܚܣܐ ܘܓܘܕܘ ܕܝܐ ܬܩܝܕܐ ܘܚܠܘ ܡܠܟܐ. ܗܪ ܟܐ ܟܬܠܗ ܐܣܬܘܕܝܘ، ܘܗܝ حاضرة ܒܟܠ ܒܘܒܘ ܡܥܕܪ ܡܢ ܕܟܘܠܘܙ ܒܘ ܫܘܠܢܘ. ܗܝ ܗܘ ܡܬܠܘ ܓܕܘܩܫ ܐܝ ܙܡܪܬܘ ܓܡܫܕܪ ܠܗ ܠܙܡܘܪܐ، ܙܡܘܪܐ ܡܚܬܝ ܠܗ ܒܕܢܝܐ، ܫܡܥܝ ܠܗ ܟܦܐ ܡܣܓܠܝ ܠܗ ܒܡܐ ܕܚܪܝܢܘ، ܐܘ ܫܡܥܝ ܠܗ ܡܐ computer ܐܘ ܡܐ ܕܘܟܬܘ، ܘܡܣܓܠܝ ܠܗ ܒܘ ܦܡܝܐ ܒܘ تلفون. ܐܝܢܐ ܩܝܐ ܟܘ ܩܘܠܘ ܕܘ تلفون، ܚܕ ܩܘܠܘ ܪܓܝܘ، ܗܘ ܡܫܕܪ ܥܠ ܐܘ ܕܪܒܐ ܕܘ واتساب ܝܡܝܕܐ ܡܬܠܐ ܠܘ ܪܡܣܢ، ܘܗܝܐ ܓܕ ܡܥܒܪ ܠܗ ܠܘ موسيقى ܕܡܫܕܪ ܠܗ ܐܠܝܟܘ، ܓܡܥܕܪ ܠܗ، ܟܡܚܬ ܩܘܠܗ ܐܥܠܗ، ܟܡܢܕܦ ܠܗ، ܟܣܡ ܠܗ، ܘܬܘܝܘܟ ܕܙܡܪܬܘ، ܗܬܘ ܕܣܝܡܝܬܘ ܐܘ ܡܘܪܝܐ ܕܐܘ ܕܪܓܐ ܕܬܪܝ ܐܝܒܐ. ܐܘ ܩܐ ܦܗܡ ܠܗ. ܩܕ ܟܘܣܝܡܝ ܗܢܐ ܡܙܡ ܘܕܪ ܥܡ ܐܣܛܢܒܘܠ، ܝܥܢܝ ܠܟܙܢ ܠܐܣܛܢܒܘܠ، ܟܘ ܫܪܟܐ ܩܘܠܝܐ، ܟܡܫܡܥܝ ܩܘܠܗ ܠܐܣܛܢܒܘܠ، ܘܬܡܐ ܟܡܚܬܝ موسيقى ܥܠ ܩܘܠܗ ܘܟܕ ܐܘ عكس، ܒܣ ܬܡܐ ܐܘܟܝ، ܐܘ ܣܓܘܠܐ ܟܡܣܓܠܝ ܠܗ ܒاستوديو، ܬܓܠܒ ܡܕܐ، ܗܪ ܟܣ ܟܙܢ ܠاستوديو. ܒܣ ܐܚܢܐ ܠܝܬܘ ܚܕ ܟܡܝ فقدانه إنه لازم ܕܗܘܝܬܘ ܒاستوديو. ܠܐ، ܠܐ. ܐܘ مهم ܐܘ ܙܡܪܐ ܕܩܕܪ ܙܡܪ ܒܕܘܟܬܐ ܢܕܝܦܬܐ ܕܠܐ ܗܘܐ ܩܘܠܗ، ܕܠܐ ܗܘܐ ܫܓܘܫܝܐ غير، ܘܕܗܘܐ ܩܘܠܗ مقبول ܕܩܕܪ مستعمل ܠܗ، ܘܗܢܐ ܕاستوديو ܕܡܚܬ ܠܗ ܥܠ ܐܝ ܙܡܪܬܐ ܝܠܗ. ܐܠܐ ܐܘ ܕܪܓܐ ܚܪܝܐ، ܟܡܢܣܝܢܐ ܐܘ ܕܪܓܐ ܚܪܝܐ، ܕܦܝܫܝ ܚܡܫܘܢܐ، ܐܫܬܘܢܐ، ܫܒܥܘܢܐ، ܚܙܝܢܐ ܡܩܐ ܟܦܐܫ. ܐܘ ܕܪܓܐ، ܗܢܘ ܟܘ ܕܪܓܐ ܕܬܠܬܐ ܡܕܐ ܕܦܗܡܢܘ. ܗܘ لازم ܕܗܘܐ ܟܡܢܣܝܢܐ ܕܣܝܡܝܢܐ ܠܗ ܐܢܐ ܩܐ ܐܘ ܙܡܪܐ ܕܩܕܪ ܙܡܪ ܒܕܘܟܬܐ ܕاستوديو ܐܝܕܐ ܟܝܬ ܡܟܘܢܗ، ܐܝܕܐ ܟܬ ܠܗ ܡܟܘܢܗ، ܐܝܕܐ ܠܬ ܠܗ ܡܟܘܢܗ، ܢܩܐ ܚܪܬܐ ܥܠ ܐܘ ܕܪܒܐ ܕܘ internet، ܟܘ ܩܕܪ ܥܠ ܐܘ ܕܪܒܐ ܕܘ تلفون ܡܣܓܠ. ܒܣ ܟܠܝ ܒܟܡܠܘܟ ܚܒܪܐ ܓܘܙܦ، ܐܘ ܫܘܠܐ ܕܙܡܝܪ̈ܝܬܐ، إنه ܡܢ ܙܡܝܪ̈ܝܬܐ ܟܡܙܡܪܝ ܒܬܪ ܒܘ ܕܪܓܐ ܕܬܪܝ، ܗܢܘ ܡܬܓܠ ܥܡ ܙܡܪ̈ܐ، إنه ܗܬܘ ܥܡ ܕܝܘܢܐ ܥܡ ܙܡܪ̈ܐ، إنه ܐܝܢܐ ܙܡܪܬܘ ܩܪܘܬܘ ܝܠܗ ܠܘ style ܕܬܟܘ، ܝܥܢܝ ܠܐ ܟܠ ܙܡܪܐ ܟܒܥܐ ܙܡܪ حبيب موسى ܡܬܠܐ. ܒܘ ܫܟܠܢܐ ܥܠ ܐܘ أساس ܡܬܦܩܝܢܐ ܥܡ ܙܡܪ̈ܐ إنه فلان ܙܡܪܬܘ، ܡܢܩܝܘ، ܡܢܩܘܫܘ، ܡܫܝܥܘ ܠܘ ܩܘܠܘ، ܡܬܨܪܘ ܒܚܕܘܕܐ، ܟܬܘܝܘ ܙܡܪܬܘ ܝܥܢܝ. ܘܗܘ ܚܕ ܡܬܢܐ ܠܘ ܕܪܓܐ ܕܒܬܪܢ ܝܥܢܝ. ܘܒܬܪ ܐܘ سندويش ܕܡܠܘܟ ܐܥܠܗ، سندويش ܩܘܡܪܝ. شاورما. ܐܝ، شاورما. ܘܗܢܘ ܩܡܘܝܐ ܝܥܢܝ ܗܝ ܒܣ، ܝܥܢܝ ܐܘ ܩܡܘܪܐ ܚܕ ܟܦܘܫ ܒܚܪܝܬܘ، ܐܘ superstar ܕܡܝܢܐ ܒܚܪܝܬܘ. ܐܥܠܝ ܡܢܝ ܕܡܠܝ ܫܡܝܐ، ܩܕ ܡܠܝ ܟܬܠܢ ܡܘܣܝܩܘܪ̈ܐ، ܟܬܠܢ ܟܬܘܒ̈ܐ، ܘܟܬܠܢ ܟܘܣܝܡܝ arrangements ܕܝ. ܗܢܝ ܟܠ ܚܕ ܓܕܘܒܐ ܐܡܐ ܝܠܗ، ܚܕ ܓܕܘܒܐ arrangement ܘܚܕ ܓܕܘܒܐ موسيقى، ܝܥܢܝ ܟܬܘܒܐ ܙܡܪܬܘ ܟܡܠܬܘ ܘܚܕܬܘ ܠܘ ܩܡܘܪܐ ܕܪܒܚ ܒܡܘܪܝܢܐ. ܙܡܪܬܘ ܕܝܘܐ ܕܝܠܢܝܬܘ ܓܬܘܝܬܐ. ܐܝ، ܐܝ. ܝܐ. ܝܐ. ܥܕܘ، ܝܥܢܝ، ܠܟܘ ܕܥܢܘ ܟܡܐ ܟܝܬܘ، ܘܢܘ ܟܝܬܘ ܥܠܝܡܢܘ ܒܐܠܡܢܝܐ ܗܝ ܣܬܐ ܟܡܢܘ ܐܘܢܝܠ ܕܐܘܕ ܗܘ ܣܬܐ ܟܘܙܡܪ ܥܠܝܡܐ ܣܬܐ، ܫܡܥܢܘ ܩܘܠܗ ܒܣܝܡܘܝܘ. ܘܚܢܘ ܕܚܒܪܝܢܐ ܐܘܪܘܦ ܟܡܢ، ܘܚܢܘ ܕܘ ܐܘܪܘܦ ܝܘ ܢܩܘܫܘ ܕܘ ساكسفون. ܩܪܬܘ، ܢܘ فنانين ܝܘ ܡܚܒܐ. ܠܘ ܟܬܠܢ ܐܚܢܐ ܡܥܪܒܘܝܐ ܒܫܘܠܐ ܢܩܚܬܘ ܕܡܢܘ ܟܬܠܢ ܚܦܘܬܐ ܓܠܒܐ، ܒܣ ܠܬܠܢ ܙܡܘܪܐ ܟܡܝܠܐ ܕܡܢܘ. ܥܡ ܟܠܝ ܩܘܠܐ ܙܡܘܪܐ ܟܠ، ܐܢܘ ܟܡܢܫܘܠܢܐ ܠ10 ܫܢ̈ܐ، 15 ܫܢ̈ܐ ܕܫܦܥ. ܚܦܘܬܐ ܟܚܘܙܬ ܡܦܩ ܠܘܟ ܙܡܘܪܐ ܡܦܩ ܙܡܪܬܘ ܘܗܝܕܝ ܝܘܟ ܫܡܥܬ ܡܝܕܐ ܥܡܝܢܐ. ܝܐ ܟܡܦܩ عربي ܗܝ ܫܘܠܘ ܚܪܝܢܐ ܕܐܬܝ ܐܕܝܘܡ ܕܘܟܬܐ. ܘܝܐ ܟܚܘܙܬ ܒܬܪ ܬܪܝ ܬܠܬܐ ܫܢ̈ܐ ܢܦܩ ܠܗ ܙܡܪܬܘ ܚܪܝܬܘ. ܘܗܘ ܟܬܠܢ ܚܦܘܬܐ ܓܠܒܐ ܓܠܒܐ ܒܫܘܠܐ، ܝܥܢܝ، ܒܬܟܪ ܥܠ ܕܡܠܘܟ عربي ܗܪܟܐ ܓܠܒܐ ܐܘܠܨܝܘ ܒܠܟܐ ܐܘ ܥܡܘ ܐܘ ܐܡܦܪܓܘܢܐ ܐܘ ܕܟܒܥܝ ܕܡܫܬܘܬܦܝ ܠܐ ܦܗܡܝ ܐܘ ܫܘܠܘ. ܐܘ ܫܘܠܘ مجبور ܕܘܝܘ ܐܝ ܙܡܪܬܘ ܒܘ ܠܥܙܘ ܡܥܪܒܘܝܘ. ܥܪܒܘܝܘ. ܐܘ ܢܝܫܘ ܗܢܘ ܝܘ، ܐܘ ܢܝܫܘ ܠܫܢ ܐܡܐ ܕܢܚܘܝ ܕܠܘ ܡܕܟ اللي فيهن مكفيهن ܟܬܐ ܓܠܒܐ يا جماعة. ܐܝܕܐ ܒܝܢ ܙܡܘܪܐ ܕܟܬܐ 40 50 ܓܬܘܢ ܒܬܚܪܙܬܬܐ. ܐܠܘܢܘ ܟܡܢܘ ܟܠܗ ܙܡܘܪܐ، ܠܐ ܒܣ ܟܬܐ. ܟܠܗ ܙܡܘܪܐ. ܡܪܕܘܬܬܐ ܙܬܪܝܐ ܠܦܘܙܡܘܪܐ، ܠܟܘ ܕܥܢ. ܒܣ ܐܚܢܐ ܟܠܘܙܡ ܠܢ، ܝܥܢܝ، ܐܘ ܚܕ ܡܫܬܘܬܦ ܟܠܘܙܡ ܕܘܕܥ ܙܡܪ ܒܘ ܣܘܪܝܘܝܘ ܡܥܪܒܘܝܘ. ܠܐ ܣܘܪܝܘܝܘ ܡܕܢܚܘܝܘ. ܣܘܪܝܘܝܘ ܡܕܢܚܘܝܘ ܠܬܢܐ ܣܢܝܩܐ ܐܠܗ. ܒܬܪ ܕܝܢܐ ܩܐ ܐܝ ܙܡܪܬܘ ܕܟܕ ܡܣܓܠܘ ܐܠܗ، ܟܬܝܘ ܐܠܗ ܕܝܠܢܝܬܘ، ܗܝܘ ܠܝܬܘ ܥܠ ܩܢܘܢܘ ܡܢ ܠܥܙܘ ܟܬܘܝܘ، ܟܪܘܚ ܡܣܡܠܐ ܒܘ ܡܕܢܚܘܝܘ، ܟܪܘܚ ܡܣܡܠܐ ܒܘ ܡܥܪܒܘܝܘ، ܟܪܘܚ ܡܣܡܠܐ ܒܬܪܝ ܚܠܛܘ، ܗܝܘ ܟܘܦܝܫܘ ܐܠܗ ܘܠܐ ܕܝܘܢ ܕܟܡܥܘܢܝ ܠܗ، ܘܠܐ استوديوهات ܕܟܡܥܘܢܝ ܠܗ، ܕܣܝܡܝ ܠܗ ܙܡܪܬܘ ܕܟܡܠܝܩܘ ܠܗ ܘܡܕܐ ܕܟܘܚܕܡܘ ܒܚܪܝܬܘ ܐܝ ܬܫܡܫܬܘ ܕܝ ܙܡܪܬܘ ܕܘ ܥܡܢܘ. ܗܢܘ ܐܘ ܢܝܫܘ ܕܘ ܦܠܚܘܢܘ ܝܘ. إنه ܒܣ ܕܡܚܕܘܡܘ ܟܪܝܘ، ܐܝ، ܒܣ ܟܪܝܘ ܒܣ ܡܥܕܪܝ ܫܡܘ ܗܬܣܬܐ إنه ܐܫܗܪܬܐ ܕܝ ܣܚܬܬܐ ܐܘ ܗܬܘ ܐܘܢܐ ܕܡܝܢܐ ܘܥܕܘ. ܥܠ ܡܢ ܟܚܝܪܝܢܐ ܐܝܢܐ ܩܕ ܫܡܥܝܢܐ ܩܘܠܗ ܝܥܢܝ. ܟܝ ܒܩܡܬ ܟܡܫܝܢܐ ܡܓܒܝ ܝܥܢܝ، ܐܘܢܘ ܟܪܝܘ ܟܕܘܡܢܘ ܝܥܢܝ، ܐܘ style ܕܘ ܙܡܪܬܘ ܣܘܪܝܝܬܘ ܟܘܡܢܘ ܝܕܝܥܘ ܝܘ. ܝܐ؟ ܐܕܝܘܡ ܐܢܐ ܩܕ ܐܬܝ ܠܝ ܙܡܘܪܐ ܕܙܡܪ ܠܝ شكل ܪܚܘܩܘ ܡܡܪܕܘܬܝܕܢ. ܝܥܢܝ، مثلا ܕܘܡܪ ܙܡܘܪܐ ܣܘܪܝܘܝܐ ܟܕܘܡܪ، ܒܣ ܐܝܠܗ ܐܘ style ܕܝܕܗ ܬܘܪܟܝܘ ܕܡܝܢܐ مثلا. ܐܘ ܙܡܘܪܐ ܐܡܪܝܟܢܝ. ܗܢܘ ܐܘܢܘ ܐܟ ܕܝܘܢܘ ܟܬܠܝ ܩܛܪܝܐ، ܒܠܟܐ ܗܢܘ ܐܟ ܕܝܘܢܘ ܐܚܪܢܐ ܕܒܘܣܡܐ ܝܘ ܫܘܐܠܘ ܐܚܪܢܐ ܝܘ. ܒܣ ܐܘܢܘ ܒܣ ܟܘܒܝܢܘ ܟܪܝܘ ܗܢܘ ܟܪܝܬܝܪܝܐ ܕܝܕܝ ܕܐܘܢܘ ܬܪܨܘܦܐܝܬ ܟܦܪܙܝܢܝ. ܐܢܘ ܕܡܫܘܫܛܝܢܐ ܐܝ ܙܡܪܬܝܕܢ، ܟܬܠܢ ܒܝܬ ܓܙܘ، ܒܝܬ ܓܙܘ ܟܬܠܢ، ܠܐ ܒܣ ܒܝ ܥܕܬܐ، طبعا ܒܝ ܥܕܬܐ ܐܘ ܒܝܬ ܓܙܘ ܪܒܐ ܕܝ ܥܕܬܐ ܝܘ، ܐܩܘܠܐ ܕܝ ܥܕܬܐ ܝܘ. ܘܟܬܠܢ ܒܝܬ ܓܙܘ ܐܝ ܡܪܕܘܬܐ ܕܢܦܩ ܠܢ ܗܢܝ 50، 60 ܫܢ̈ܐ ܙܡܝܪ̈ܘܬܐ ܥܡܘܝܐ، ܝܥܢܝ، ܟܬܠܗ ܡܝܕܝ ܡܝ ܪܘܚܝܘ، ܝܥܢܝ، ܐܝ ܪܘܚܘ ܕܟܬܝܘ ܩܪܘܒܬܘ ܒܝ ܥܕܬܐ ܒܩܒܝܬܘ طبعا، ܘܪܘܚܘ ܡܥܪܒܝܬܘ. ܝܥܢܝ ܐܘܢܘ، ܐܝܢܐ ܩܕ ܫܡܥܢܘ ܩܘܠܘ ܕܙܡܘܪܐ ܘܙܡܪ̈ܝܘܬܐ، ܕܣܝܡܝ ستايل مايكل جاكسون وغير وغير، ܚܘܙܝܢܘ ܥܣܩܘܬܐ ܕܡܢܘ ܗܬܐ ܙܡܪܬܘ ܣܘܪܝܝܬܘ، ܝܥܢܝ. ܒܣ ܗܢܘ ܥܘܕܪܘܢܘ ܕܟܘ ܫܡܥܝ ܠܢ ܟܒܥܝ ܡܫܪܟܝ ܥܡܢܐ، ܝܥܢܝ، ܥܘܕܪܘܢܘ ܐܠܗ ܕܟܘ ܡܢܘ ܡܝܕܢܐ. ܗܝ ܐܗܘܟܐ ܫܪܛܐ ܕܠܝܬܘ ܒܐܘܡܪܘܝܘ، ܠܟܡ ܬܚܡܝܠܐ، ܠܟܡ ܟܠܙܡ ܙܡܪܝܬܘ ܒܦܠܢ ستايل، ܒܣ ܐܘ ܢܝܫܘ ܕܝ ܬܚܪܙܬܘ، ܚܕ ܢܝܫܘ، ܗܝ ܐܝ ܡܬܛܘܪܢܘܬܘ ܘܐܝ ܬܫܡܫܬܘ ܕܝ ܗܝܘܬܘ، ܕܝ ܙܡܪܬܘ ܣܘܪܝܝܬܘ، ܐܘ ܕܡܝܢܐ ܠܗ ܒܡܥܪܒܝܬܘ، ܡܕܢܚܝܬܘ ܠܝܬܘ ܦܪܫܘܢܘ. ܢܚܢܘ ܢܝܕܢ ܐܡܐ ܡܕܢܚܘܝܐ ܡܕܝܥܐ غلبة ܡܝ ܡܪܕܘܬܘ، ܕܝ ܙܡܪܬܘ ܥܬܝܩܬܘ، ܗܘܝ غلبة، ܝܥܢܝ، ܡܫܓܢܘ موسيقيا، ܥܕܬ ܡܫܓܠܘܟ ܥܠ ܚܙܝܬܐ ܕܐܘܢܘ ܟܒܝ ܡܫܓܢܘ ܚܕ موسيقي، ܝܥܢܝ، ܐܡܐ ܡܕܢܚܘܝܐ ܟܬܐ، ܟܡܝܢܐ ܠܗ ܐܝ ܐܘ تنفيذ، ܝܥܢܝ ܐܘ ܦܪܟܬܝܟ، ܐܘ ܡܕܐ ܕܟܡ ܩܕܡܝ ܠܗ ܒܕܪܓܘ غلبة ܛܘܝܐ. ܝܥܢܝ، ܐܘ ܐܝ ܩܝܡܬܘ ܕܟܡ ܢܦܕܝ ܠܗ ܒܘ ܕܝܘܩܘ، ܡܘ ܗܘܐ ܡܘ arrangement، ܡܘ quality، ܡܐ ܡܕܘܢܐ غلبة ܢܩܬ ܐܫܬܪ ܡܝܢܢ ܒܡܕ ܐܘܟ ܒܚܙܝܬܘ ܓܘܢܝܬܘ، ܗܠܘ ܒܚܠܬ ܟܠܗ، ܒܣ ܒܚܙܝܬܘ ܓܘܢܝܬܘ ܟܬܐ ܙܬܪ ܒܘ تنفيذ ܛܘܢܐ. ܐܠܘ ܕܐܬܝܢܐ ܠܩܝܢܘܬܘ، ܩܝܢܘܬܘ ܠܬܐ ܐܝܕܐ ܓܡܚܬܝܢܐ ܥܡ ܩܝܢܘܬܘ ܟܬܠܢ ܐܚܢܐ موسيقيا. موسيقوئيت ܐܚܢܐ ܩܝܢܘܬܘ ܟܝܬܘ ܣܡ ܥܪܒܘܝܐ، غلبة ܪܘܚܬܪܢܐ ܡܘ ܓܒܘ ܕܘ شرقي. ܝܥܢܝ ܗܬܐ ܟܝܒܐ، ܗܬܐ ܟܘܒܘ ܣܘܪܛܘܣܬܐ ܥܠ ܐܝܟܢܝܘܬܘ ܕܘ ܥܡܘ ܐܝ ܕܪܒܘܢܐ حتى ܒܝ ܥܕܬܘ. ܐܝ ܥܕܬܘ ܕܡܕܢܚܘܝܐ ܠܦܝܫܐ ܒܡܕܝܥ ܠܗ غلبة ܡܐ ܩܝܢܘܬܘ ܥܬܝܩܐ، ܗܘܝܘ غلبة ܟܬܠܗ ܒܣ ܬܪܝ ܬܠܬܘ مقامات ܘܗܢܝ ܦܢܝ ܟܙܡܪܢܐ. ܐܚܢܐ ܟܬܠܢ ܐܫܒܥܘ ܬܡܢܝܘ، ܬܡܢܝܘ ܡܩܘܡܐ ܕܟܝܬܘ ܒܝ ܥܕܬܘ، ܘܥܡ ܫܘܚܠܦܬܐ ܗܠ ܐܕܝܘܡ ܟܙܡܪܝܢܢ ܒܙܡܝܪܘܬܝܕܢ ܥܡܘ. ܠܐ ܡܕܝܥܝ ܝܥܢܝ. ܗܢܘ ܒܣ ܩܝܕ ܝܢ موجودܢܐ ܒܝ ܥܕܬܘܣܬܐ. ܗܠ ܐܕܝܘܡ ܟܙܡܪܢܐ ܟܠ ܚܘܫܒܘ ܟܙܘܚ، ܟܫܡܥܬ ܗܢܘ مقام ܗܬܐ. ܘܗܐ ܗܢܐ ܠܬܐ ܘܡܝܕܢܘ. ܒܣ ܡܐ ܟܬܐ، ܟܬܐ ܐܘ تنفيذ، ܚܕ ܡܠܝ ܐܘ تنفيذ، ܟܝܢܐ ܩܕ ܟܘ ܣܝܡܝ ܕܡܝܢܐ، ܐܘ ܐܝ ܡܬܛܘܪܢܘܬܘ ܕܝ ܙܡܪܬܘ، ܐܝ ܡܬܛܘܪܢܘܬܘ ܕܘ ܕܐܢ آلات ܝܥܢܝ، ܐܝ ܕܪܒܘ ܟܘ ܚܠܛܝ ܐܘ arrangement، ܐܟܘܪܕܬ، ܐܘ ܫܘܓܠܘ ܕܟܝܬܘ، ܟܝܟܐ ܟܫܪ ܡܝܢܢ ܒܘ ܦܠܚܢܘ. ܒܣ ܟܬ ܐܫܒܘ ܐܫܝܦܘܢ ܒܝܘܡܢܝ ܥܠܝܗܝ، ܝܥܢܝ غير ܙܘܪܢܐ ܘܕܗܘܠܐ ܠܟ ܚܘܙܬ ܡܝܕܐ ܡܢܗ ܠܟܣ، ܝܥܢܝ. ܥܡ ܟܠ ܩܘܠܐ ܙܡܘܪܐ ܟܠܗ، ܝܥܢܝ. ܙܘܪܢܐ ܘܕܗܘܠܐ ܗܝܘ ܡܪܕܘܬܐ ܙܐܝܕܘ، ܫܡܘ ܙܐܝܕܘ ܝܥܢܝ، ܙܐܝܕܘ ܫܡܘ. ܫܡܘ ܙܐܝܕܘ، ܚܝ. ܙܘܪܢܐ ܘܕܗܘܠܐ ܐܚܢܐ ܣܬܝ ܚܣܪܐ ܕܘ ܡܥܪܒܘܝܐ، ܐܝ ܟܡܢܟܐ ܒܠܘ، ܟܘ ܟܝ. ܗܝܘ، ܟܘܒܠܐ ܬܚܪܙ ܪܘܚܐ ܗܝܘ. ܒܣ طبعا ܒܣ ܒܙܕܢܐ ܐܥܠܘܟ ܡܝܕܐ ܥܠ ܡܕܢܚܘܝܐ. ܢܣܝܢ ܟܬܠܝ ܐܘܢܘ ܕܗܘܝ ܠܝ ܐܣܘܪܐ ܥܘܕ ܥܡܝ، ܝܥܢܝ ܬܪܝ ܬܠܬܘ concert ܟܡ ܒܣܘܡܝ ܒܘ ܙܘܝܕܐ ܒكاليفورنيا ܣܡܐ ܐܣܘܪܐ ܥܡܝ، ܐܟ ܡܥܕܪܘܢܐ ܝܥܢܝ، ܐܝ ܕܪܒܘ ܡܥܒܪܝܢܐ ܐܝ ܪܘܚܘ ܡܥܪܒܝܬܘ ܒܐ concert ܕܬܬ ܟܘܣܡܢܐ ܛܡܘ. ܟܘܬ كاليفورنيا، ܕܬܠܢ ܚܕܝ ܥܕܐ ܡܥܪܒܘܝܐ، ܒܣ ܟܠܗ ܡܕܢܚܘܝܐ ܘܒܫܘܝܘܬܘ ܥܝܠܝܬܘ ܢܣܠܗ ܛܡܘ ܒܫܘܠܐ، ܝܥܢܝ ܐܙܝܢܘ ܚܕܪܢܘ ܒܚܕ ܡܢ ܡܐ concert ܕMesopotamia Night، ܫܘܝܘܬܘ ܒܫܘܠܐ غلبة ܥܝܠܝܬܘ ܝܘ. ܛܠܒܐ ܡܢ ܗܝ ܬܪܝ ܬܠܬܘ concert ܟܘ ܡܥܕܪܢܐ، ܐܝ ܕܪܒܘ ܡܥܒܪܝܢܐ ܐܝ ܪܘܚܘ ܡܥܪܒܝܬܘ ܛܡܘܣܬܐ، ܝܥܢܝ. ܟܬܐ ܪܘܚܫܘ، ܟܬܐ ܐܕܢܘ ܦܬܚܬܘ ܠܙܡܝܪܘܬܝܕܢ. ܟܘܬܝܠܢ ܚܒܪܘܢܐ ܟܘ ܟܬܒܝ، ܠܟ ܡܠܚܩܢܐ، ܠܟ ܘܕܥܢܐ ܐܝܕܐ ܐܘ ܟܝܬܘ ܚܒܪܘ مثلا جورج ܐܚܘ، حنا يوهانس، ܟܘܡܪ، حبيب موسى ܘܢܝܢܝܒܘ ܘفؤاد، ܗܢܝ ܝܢܐ ܕܙܡܪܐ ܐܝ ܙܡܪܬܘ ܒܣܡܬܘ، ܐܚܪ̈ܢܐ ܟܠܗ ܡܩܠܕܘܢܐ ܝܢܐ ܘܓܢܘܐ ܕܐܟ ܩܝܢܘܬܐ ܝܢܐ. ܟܝܟܐ ܒܠܟܐ ܩܫܝܘ ܝܘ ܫܘܠܐ، ܒܣ ܟܝܬܘ ܡܝܕܐ ܟܡܬ. ܟܝܬܘ ܡܠܦܘܢܘ ܥܝܣܐ ܣܬܝ ܟܘܡܪ، ܡܠܦܢܐ ܥܒܘܕ، ܒܠܟܝ ܠܐ ܒܡܚܬ ܡܬܚܡ ܡܕܐ ܟܡܘ ܙܡܘܪܐ ܕܝܢܐ ܙܡܪܝ ܡܢ ܕܒܥܝ ܐܚܢܐ ܐܘܪܢܝܘ ܕܥܒܪܝܘ، ܗܝ ܐܣܬܐ ܗܘܩܝܘ. ܟܘܕ ܥܢܘ ܩܝܘ، ܟܘܕ ܥܢܘ، ܐܘ ܬܚܘܡܐ ܕܟܝܬܘ ܒܣ ܚܘܕ ܡܠܘܟ، ܝܥܢܝ ܐܘ ܬܚܘܡܐ ܕܡܚܟܝܢܐ ܠܗ، ܐܘ ܠܫܢܘܝܘ. ܕܙܡܪܝ ܒܘ ܠܫܢܢܘ ܕܝܕܢ ܘܒܘ ܠܥܙܝܕܢ، ܗܢܘ ܫܪܛ ܕܟܬܠܢ ܝܥܢܝ. ܐܘܢܘ ܒܣ ܐܘ ܡܕܐ ܕܗܘܠܝ ܒܣ ܢܘܗܪܐ ܝܥܢܝ. ܐܘܢܘ ܐܟ ܦܪܨܘܦܐ، ܒܣ ܥܒܘܕ ܙܝܬܘܢ، ܟܬܠܝ ܚܙܝܬܬܐ. ܒܠܟܝ ܐܘ ܓܘܙܦ ܚܙܝܬܘ ܒܫܚܠܦܬܘ ܟܬܠܘܟ ܨܦܝ. طبعا، ܗܬ ܚܙܝܬܘ ܚܕܝܘܢܘ ܕܝܢܐ ܩܕ ܡܝܬܚܬܐ ܕܝܘܢܘ، ܗܬܐ ܕܩܕܡ ܕܘܒܬ ܐܘ ܕܝܘܢܐ ܪܘܚܝ ܝܥܢܝ، ܚܕ ܡܠܝ ܐܫܬܐ ܚܪ̈ܢܐ ܟܝܬܘ ܥܡܝܢܐ، ܟܠܗ ܬܘܢ ܡܩܒܠ ܕܝܕܝ، ܝܥܢܝ، ܢܩܝܘ ܠܐ ܬܝܘ ܫܘܠܐ. ܒܣ ܐܘܢ ܗܢܘ ܪܢܝܘ ܡܓܒܝ ܫܘ ܥܘܕܪܘܢܘ ܠܐ ܗܢܐ ܠܐ ܡܫܪܟܐ، ܝܥܢܝ. ܟܘܡܪ ܡܘܪܝܣ ܕܠ ܟܘܬܘ ܟܘܡܪ ܐܘ ܙܡܘܪܐ ܒܘ ܠܥܙܘ، ܡܕܢ ܚܘܝܘ ܠܬܘܐ ܥܠ ܫܘܝܘܬܘ ܐܘܡܬܢܝܬܘ، ܥܠ ܐܘܟܐ ܐܟ ܚܒܪܐ ܟܝܬ ܣܓܝ ܢܘܟܪܝܐ ܒܙܡܪܝܘܬܐ. ܘܟܠ ܚܕ ܕܟܬܘܐ ܩܘܠܐ ܒܣܝܡܘ ܙܘܡܪܘܐ. ܒܫܪܪܐ ܟܝܬܘ ܚܘ ܐܚܢܐ ܣܬܐ ܒܣ ܟܬܠܢ ܘܩܛܪܐ ܘܟܠ ܚܕ ܕܟܘܕܥ ܬܪܝ ܚܒܪ̈ܐ ܟܘ ܙܘܡܪ، حتى ܐܘܢܘ ܟܙܘܡܪ ܦܐܫ ܝܕܥ ܟܘ فرقة ܒܗ. ܡܐ ܒܝܚ ܡܢ ܚܝܢܐ ܟܠ ܝܘܡ ܒܣ ܡܪܝ. ܒܫܪܪܐ ܗܝ ܟܝܒܗ ܚܕ ܡܫܓܠ ܓܠܒܐ ܥܠ ܐܝܣܩܘܬܘ ܕܐ ܙܡܘܪܐ ܘܕܝ ܙܡܪܬܘ ܘܡܢ ܟܠܘܙܡܝܣܡ، ܗܬܐ ܟܠܘܙܡܠܗ ܬܚܪܣܝܘܬܐ ܝܪܝܟܐ. ܐܚܢܐ ܡܕܐ ܕܐܕܝܘܡ ܟܒܥܝܢܐ ܕܣܝܡܝܢܐ ܠܘܒܒܘ ܠܘ ܚܕ ܕܟܘܒܥ ܡܫܬܘܬܦ، ܡܢ ܕܟܬܝܘ ܬܪ ܡܫܕܪ، ܡܫ ܟܠ ܕܘܒܥ ܬܪ ܙܘܡܪ، ܡܫ ܟܠ ܕܪܘܚܡ، ܒܣ ܐܘ ܝܠܨܘܝܬܐ ܕܟܒܥܝܢܐ ܕܘܒܝܢܐ. ܐܚܢܐ ܚܕ ܟܡܐ ܕܘܒܝܢܐ advice، ܝܥܢܝ نصيحة، إنه ܕܩܕܪܝܬܘ ܕܙܡܪܝܬܘ ܡܕܐ ܕܟܘܒܗ ܗܝܘܬܘ ܣܘܪܝܝܬܘ، ܬܘܐ ܛܘܒܘ، ܝܥܢܝ ܕܩܕܪܝܬܘ ܙܡܪܝܬܘ، ܐܝܕܐ ܕܘܬܝܢܘ ܙܘܡܪܢܘ ܚܕ ܡܪܝܐ ܟܪܝ، ܟܘܡܪܢܘ ܠܝܒܝ ܙܘܡܪܢܘ ܚܕ ܡܪܝܐ ܟܪܝ، ܟܝܬܘ ܓܠܒܐ ܟܙܡܪܝ، ܕܘܬܝܢܘ ܙܘܡܪܢܘ ܚܕ ܓܘܪܓ ܘܣܘܦ ܘܡܩܠܕܢܘ ܠܗ حتى ܒܘ ܣܘܪܝܘ، ܝܥܢܝ ܠܐ ܟܦܫܬܐ ܛܥܡܘ، ܟܠܘܙܡ ܚܕ ܡܪܘܚܐ، ܡܣܝܕܐ ܡܘܝܕ، ܐܘ ܡܕܐ ܕܟܘܒܥ ܡܩܕܡ. ܟܚܕܡܠܢ ܐܕܝܘܡ ܟܝܬܘ ܐܝ ܬܚܪܣܬܬܐ ܓܕ ܕܬܝܘ ܒܬܪ ܦܠܓܐ ܕܫܥܬܘ ܡܕܐ ܐܠ ܩܘܕܡ ܪܒܥܐ ܕܫܥܬܘ ܟܡܫܪܝܘ ܒAMBSAT، ܪܚܡܝܬܘ ܥܒܪܘ ܒAMBSAT ܒܘ Facebook ܩܕܪܝܬܘ ܡܦܪܓܝܬܘ ܠܗ، ܘܟܠ ܚܕ ܕܟܪܘܚܡ ܡܫܬܘܬܦ ܒܘ ܡܘܪܘܝܢܘ، ܡܫܕܪܘ ܚܕܡܠܢ ܐܠܝ، ܠܚܒܪܝ ܥܒܘܕ، ܝܐ ܠܘܕܟܪܢ، ܝܐ ܠAssyria TV، ܝܐ ܠܝܟܘ، ܝܥܢܝ، ܕܘ ܚܕ ܕܘܒܥ ܡܫܬܘܬܦ، ܡܘܛܐ. ܡܫ ܟܬܘܝ ܡܘܛܐ. ܡܟܡܠܢܐ ܠܟ ܡܕܐ ܐܚܪܢܐ، ܝܥܢܝ، ܐܬܝ ܠܒܠܝ ܥܒܕܐ ܕܟܡܫܓܘܠܐ يعقوب شاهين، Arab Idol. ܐܘ سبب ناجح، ܘܡܕܐ ܕܦܗܡܢܘ ܡܕܝܘܢܐ ܘܬܝܕܘܪܝܐ ܟܠܗ، ܐܘ سبب ناجح ܐܝ ܥܠܬܘ ܕܙܡܪܠܗ style ܣܘܪܝܘܝܘ. ܫܡܘܫܘܝܘ، ܙܡܪܠܗ ܒܘ شكل ܕܝܠܦ ܒܥܝܬܘ ܘܛܥܡܘ قادر على 300 مليون ܕعرب قادر عليه. ܐܝܕܐ ܟܬܠܢ ܐܝ ܝܪܬܘܬܬܐ ܠܘܙܡ ܗܘܝܢܐ ܠܗ ܡܘܪܘ، ܒܘ ܠܫܢܐ ܕܝܕܢ طبعا، ܘܗܢܘ ܡܕܐ ܕܟܒܥܝܢܐ ܠܗ. ܘܕܐ ܬܪܣܬܐ، ܚܘܕ ܡܠܝ ܚܕ ܢܩܘܬܐ ܡܝ ܥܣܩܘܬܘ، ܟܝܘ ܙܒܢܘ ܕܥܬܘܡܘ ܚܘܕ ܟܬܠܢ ܐܕܝܘܡ ܙܒܢܘ ܕܝ كورونا، ܚܕ ܟܝܘܠܦ ܡܕܐ ܛܘܒܘ. ܟܬܠܝ ܣܒܪܘ ܝܥܢܝ، ܐܘ ܡܘܪܘܝܢܘ ܚܘܕ ܚܘܙܬ ܠܬܠܗ ܓܠܒܐ ܬܥܒܘ ܝܥܢܝ. ܚܕ ܩܘܕܪ ܣܒܠܗ ܟܠ ܫܬܘ ܝܥܢܝ. ܐܢܘ technique ܟܠ ܝܘܡ ܘܟܠ ܚܕ ܡܢܢ ܟܬܠܗ ܒܘ ܢܘܩܘܣܘ mobile ܚܕ ܟܠܬܢ ܬܪܝ ܬܠܘܬܘ ܝܥܢܝ. ܟܝܒܢ ܟܠ ܫܬܘ ܣܝܡܝܢܐ ܗܘ ܚܕ ܡܘܪܘܝܘ ܘܡܦܩܝܢܐ ܐܡ ܡܪܓܢܝܘܬܘ ܕܟܬܠܢ ܝܥܢܝ، ܙܡܘܪܐ ܐ ܩܘܠܐ ܒܣܝܡܐ ܕܟܬܠܢ ܡܦܩܝܢܐ، ܡܚܬܝܢܐ ܒܗܪܘ ܥܠܝܗ ܘܕܘܒܝܢܐ ܒܝܡܘ ܝܥܢܝ مسرحܘ ܡܫܡܥܝ ܩܘܠܝܗ. ܘܕܐ ܬܪܣܬܐ ܥܠ ܐܘ ܕܪܒܘ ܕAMBSAT، ܟܘܡܢ ܗܢܝ ܡܫܪܟܝ ܥܡܝܢܐ ܝܥܢܝ، ܟܘܠܟܘ platform ܪܘܚܬܪ ܠܘ ܒܣ Assyria TV، ܬܘܓܠ Assyria TV طبعا ܒܘ internet ܒܪܝܬܘ ܟܘܠܝܘ، ܒܣ ܗܘܟܐ ܥܠ ܐܘ ܕܪܒܘ ܕAMBSAT ܗܫ ܪܘܚܬܪܝܘ ܝܥܢܝ ܟܘܡܢܘ، طبعا. ܗܢܐ ܐܝܣܚܐ ܝܕܐ ܘܫܡܘܥܐ ܚܕܬܐ ܝܥܢܝ ܐܡܪܝܟܐ ܘܒܘ ܐܬܪܘ، ܒܪܝܬܘ ܟܘܠܝܘ. ܘܝܥܢܝ chance ܕܝܣܐ ܠܘ ܙܡܘܪܘ ܝܥܢܝ ܕܡܘܛܐ ܩܘܠܐ ܙܬܪ ܡܘܚܐ. ܗܬܐ ܐܝ، ܝܥܢܝ، ܐܘ ܙܡܘܪܘ، ܟܠܢ ܩܐ ܟܡܝܢܐ ܡܘܗܒܬܘܝܘ ܘܐܠܘ ܟܠܘܙܡ ܐܝ ܡܘܗܒܬܘ ܕܡܝܬܗܘܐ ܠܗ ܦܪܨܘ، ܕܗܘܐ ܠܗ فرصة ܕܩܘܕܪܘ ܕܢܦܩܘ، ܘܕܗܘܐ ܠܗ ܡܥܕܪܘܢܐ. ܘܐܚܢܐ ܚܕ ܟܬܢܐ ܒܘ ܚܩܠܢܘ، ܠܟܘ ܡܝܢܐ ܠܬܢܘܫܐ ܠܘܠܘ ܥܘܕܪܘܢܘ ܕܝܢܐ ܩܕ ܗܘܢ ܕܗܘܐ ܢܝܫܘ، ܐܘܢܘ ܐܠܝ ܓܠܒܐ ܐܠܨܘܝܘ ܐܘ ܙܡܘܪܘ ܕܗܘܐ ܠܗ ܢܝܫܘ ܐܘܡܬܢܘܝܘ، ܕܚܘܕܡ ܐܝܣܩܘܬܘ ܕܝ ܐܘܡܬܘ. ܗܬܝ ܚܙܝܬܐ ܕܝܕܝ ܦܪܨܘܦܝܬܐ، ܠܐ ܒܓܘܒܪܢܐ ܥܠ ܙܡܘܪܐ ܕܕܘܬܐ ܙܘܡܪ ܠܬܠܝܩ ܛܪܘܒܣ، ܗܬܝ ܕܝܕܝ ܦܪܨܘܦܝܬܐ ܝܘ. إنه ܟܠܙܡ ܙܡܘܪܐ ܕܠܘܐ ܐܡܬܘܢܘܝܐ ܠܐ ܟܐ ܩܘܕܪ ܓܠܒܐ ܚܘܠܩ ܡܕܐ ܠܝ ܐܡܬܘ. ܝܥܢܝ ܓܕ ܚܘܠܩ ܣܬܐ ܟܡܐ ܗܘܐ ܕܟܬܝܘ ܒܣ مصلحة، ܝܥܢܝ ܟܘ ܫܦܥܘ. ܘܙܡܘܪܐ ܟܠܙܡ ܟܬܝ ܥܕܐ ܕܘܐ ܐܡܬܘܢܘܝܐ ܠܫܢ ܦܘܝܫ. لأنه ܐܘ ܚܕ ܕܘܐ ܡܠܒܐ ܐܡܬܘܢܘܝܐ ܓܘ ܦܘܝܫ. ܘܥܡܐ ܟܠܗ ܓܘ ܚܘܕܡ ܨܒܘܬܐ، ܓܘ ܚܘܕܡ ܐܝܬܘܬܐ ܕܥܡܐ، ܘܥܡܢܘ ܠܐ ܟܛܘܥܐ ܠܗ، ܝܥܢܝ. ܗܘ ܐܢܐ ܥܝܡܬܐ ܢܘܫܐ ܠܐ ܟܛܘܥܐ ܠܗ. ܡܡܛܝܪܘܟ ܒܚܙ ܙܡܪܝܘܬܐ ܟܕ مثلا ܠܠܐ. ܠܠܐ ܢܘܫܐ ܠܐ ܟܘܕܥ ܠܗ، ܢܘܫܐ ܠܐ ܕܥܘܐ، ܝܥܢܝ، ܡܢܝ ܐܬܐ ܥܠܡܬܐ ܐܬܐ. ܫܡܥܢܘ ܠܗ ܙܡܪܬܐ ܟܘܟܒ̈ܐ ܠܓܠܓܢ̈ܐ، ܐܡܝܠܐ ܕܣܥܪܝ ܟܠܢ. ܒܘܬ ܠܠܐ، ܝܥܢܝ ܟܡܓܘܠܬ ܥܠ ܠܠܐ، ܝܥܢܝ ܙܡܪܬܐ ܟܘܟܒ̈ܐ ܠܓܠܓܢ̈ܐ، ܒܣ ܦܝܢܘ ܢܩܫܘ ܗܘܐ ܥܡܗ، ܠܘ ܡܕܐ ܚܪܢܐ. ܝܥܢܝ ܠܝܬ ܗܘܐ ܠܘ ܣܬܘܕܝܘ ܠܘ ܡܕܐ، ܒܣ ܦܝܢܘ ܘܙܡܪ ܠܗ ܘܓܪܫ ܠܗ، ܝܥܢܝ ܡܕ ܠܗ ܕܘܟܬܐ ܒܝܢ ܕܘ ܙܡܘܪܐ، ܝܥܢܝ ܒܪܝܬܐ ܟܠܗ ܡܫܝܠܐ ܠܗ، ܝܥܢܝ ܡܢܝ ܐܬܐ. ܝܥܢܝ حتى ܐܫܡܐ ܠܐ ܒܥܝܢܐ ܗܘܐ ܕܟܬܝܘ ܠܪܝܣܐ، ܝܥܢܝ ܗܕܝܐ. ܠܘ، ܠܘ، ܒܣ ܠܠܐ ܝܕܥܬܘ. حتى ܙܡܪܬܐ ܐܚܪܬܐ ܕܣܡܠܗ ܥܡܘܢ ܝܢܝ ܒܣܡܬܐ. ܟܬܠܢ ܓܘܢܝܬܐ ܫܘܪ، ܐܥܕܘ ܟܬܝܐ ܣܪܐ ܓܠܒܐ ܥܡܐ. ܟܬܠܢ ܙܡܪܬܐ ܚܕܬܐ ܟܘ ܣܝܡܝܢܐ ܠܗ ܥܡ ܚܕܕܐ ܟܡܥܘܢܝܢܐ ܠܗ، ܙܡܪܬܐ ܒܣܡܬܐ ܝܘ. ܟܬܠܗ ܐܣܘܪܐ ܒܘ ܦܝܠܡ ܕܚܙܘܩܝܘ ܡܬܘܡܘܝܘ ܕܟܬܠܢ ܕܦܪܢܟ ܓܝܠܒܪܬ ܡܠܟܐ ܟܘܒܝܢܐ ܠܗ ܫܠܘܡܐ، ܗܝ ܐܡܝܠܐ ܕܝܕܐ ܝܢܐ. ܘܐܥܕܘ ܡܢ ܚܬܠܗ ܣܬܐ ܙܡܪܬܐ ܚܕܬܐ ܕܟܬܝܘ ܕܘ ܟܬܘܒܐ ܕܢ ܝܢܝ ܒܠܡܣܘ ܕܟܬܝܘ ܣܪܐ ܚܘܪܐ ܕܥܫܝܩܐ ܟܘܡܢܘ ܐܫܡܐ ܕܙܡܪܬܐ. ܗܘ ܚܕ ܡܕܐ ܝܘ ܓܠܒܐ ܒܣܡܬܐ ܝܘ ܙܡܪܬܐ، ܗܝ ܩܘܠܐ ܒܫܪܪܐ ܩܘܠܐ ܡܕܐ ܕܝܠܢܘܝܘ ܕܝ ܓܘܢܝܬܐ ܐܫܘܪ، ܐܬܘܝܢܘ ܥܠ ܩܪܝܒܘ ܒܝܘܡܢ̈ܐ ܟܣܡܢܘ ܬܚܪܙܬܘ ܥܡܐ، ܗܪܟܝ ܟܕ ܣܡܠܝ ܥܡܐ ܟܣܝܡܝܢܐ ܡܕܥܝܢܐ ܠܗ ܠܢܘܫܐ ܐܫܡܘ، ܠܫܢ ܒܬܪ ܕܩܘܕܪܝܢܐ ܒܠܟܐ ܣܝܡܝܢܐ ܐܫ ܦܠܚܘܢܐ ܥܡܐ ܒܘ ܦܪܣ ܚܙܘܣܬܐ. ܗܪܟܝ ܟܕܘ ܥܡܐ ܒܝܣ ܥܠܝ، ܟܡܓܘܠܝܢܐ ܥܠܝ ܓܘܢܝܬܐ ܝܥܢܝ. ܓܘܢܝܬܐ ܠܩܝܢܘ ܐܝܒܐ ܟܬܘܝܢ ܬܚܪܙܬܘ ܥܡ ܚܕܕܐ ܦܪܝܙ، ܚܕܝܪܘ ܗܘܐ ܗܝ ܣܬܐ ܘܙܡܪ ܠܗ ܬܡܘ live. ܐܘ ܡܕܐ ܕܪܩܫܘ ܕܡܕܠܝ ܕܝܣܐ ܗܪܟܐ ܣܕܝܣܐ، ܓܠܒܐ ܡܝ ܥܝܬܘ ܡܘܦܩ ܠܗ ܐܘ ܙܡܘܪܐ ܐܝܕܐ ܗܝ ܣܬܐ. ܘܡܘܚܣܐ ܟܚܘܙܬ ܐܘ ܪܩܫܘ ܕܟܝܬܘ ܡܫܚܠܦܘ ܝܘ ܥܠ غير ܙܡܪܝܘܬܐ ܝܥܢܝ. ܘܕܝܣܐ ܟܕܘ ܥܪܢܘ، ܐܝ ܥܝܬܘ ܕܟܬܠܢ ܒܬܓܙܘ ܝܘ، ܩܘܕܪܝܢܐ، ܗܫ ܟܝܒܢ ܨܘܪܦܝܢܐ ܡܢܝܘܢܘ ܪܒܘ ܡܝ ܩܝܢܘܬܘ ܡܝ ܥܝܬܘ، ܝܥܢܝ ܟܬܠܢ ܠܘܙܬܪ ܐܣܝܘ ܐܒܪܗܡ، ܐܝܟ ܛܦܨܘ ܝܥܢܝ، ܡܩܐ ܡܘܦܩ ܠܗ ܙܡܝܪܘܬܘ ܘܠܚܢܐ ܘܪܟܢܐ، ܡܘ ܒܬܓܙܘ ܕܝ ܥܝܬܘ. ܝܥܢܝ ܟܬܠܢ ܒܩܝܢܘܬܢܝ، ܪܬܡ ܕܝ ܫܝܚܢܝ، ܕܝ ܒܓܝ، ܝܥܢܝ ܟܠܗ، ܟܠܗ موجود. ܕܝ ܥܝܬܘ. ܝܥܢܝ ܟܬܠܢ ܬܪܓܘܡܐ ܕܘ ܐܣܝܘ ܕܡܚܘܠ ܠܗ، ܟܬܠܢ ܡܕܘܢ. ܝܥܢܝ ܒܣ ܚܕ ܟܠܘܙܡ ܟܘܪܚ ܥܠܝܗ ܐܫܡܘ ܡܘܙܕܐ ܥܠܝܗ ܪܬܡ ܡܕܐ ܢܘ ܟܘܝܘ ܝܥܢܝ ܙܡܪܬܘ، ܠܐ ܟܘ ܒܥܠܢ. ܟܡܫܓܘܠܝܢܐ ܐܘܢܘ ܗܝ ܓܠܒܐ ܒܝܘܡܢ̈ܐ ܥܠ ܠܫܢ ܕܟܝܬ ܟܘ ܠܦܟܝܢܐ ܒܩܝܢܬܘ. ܐܘܡܢܘ، ܐܘܟ ܥܒܝܪܝܢܐ ܒܘܫ ܘܠܐ ܕܝ ܥܝܬܘ، إنه ܐܝ ܥܝܬܘ ܡܕܢܚܝܬܘ، ܡܘ ܐܝ ܟܬܠܢ ܩܝܢܘܬܘ، ܟܬܠܢ ܡܕܘܢܐ ܒܣܝܡܐ، ܡܘ ܐܝ مشكلة ܠܐ ܟܫܡܥܢܘ غير، ܐܘܟ ܟܝܒܘܟ ܕܡܬܠܐ ܟܝܬܘ مقام الكرد، ܟܘ مستعملي ܠܗ ܓܠܒܐ ܡܕܢܚܘܝܐ. ܡܘ ܒܣ ܗܘ ܟܘ ܫܡܥܢܐ ܒܥܝܬܘ. ܐܝ ܡܘ ܟܒܥܐ ܕܘܐ ܐܝܟ ܕܝ ܥܝܬܘ، ܐܝ ܥܝܬܘ ܣܘܪܝܬ ܐܘܪܬܘܕܘܟܣܝܬܘ ܡܕܐ ܚܪܢܐ ܝܘ. ܡܘ ܐܩ ܩܝܢܘܬܘ ܕܟܝܬܘ ܓܒܝܟܘ ܗܢܟ ܡܕܐ ܚܪܢܐ. ܗܢܟ كاملة ܝܢܐ ܕܝܕܢ ܡܕܝܥܝ ܠܢ ܓܠܒܐ ܡܢܟ. فܗܝ ܐܝܟ ܕموسيقية ܣܬܐ ܟܦܗܡܘ إنه ܐܩ ܩܝܢܘܬܘ ܕܡܕܢܚܘܝܐ ܕܝܢܐ ܩܕ ܡܕܐ ܠܐ ܓܝܬܪܬ ܘܠܐ ܒܐܣ ܓܝܬܪܬ ܘܠܐ ܡܕܘܢܐ ܒܘܙܒܢܘ ܕܫܘܥܝܬ، ܐܝ ܡܬܛܘܪܢܘܬܘ ܠܐ ܬܝܘ ܒܣ ܗܘܟܐ، ܠܐ ܡܚܠܩܝܬܘ ܐܢܐ ܠܐ ܕܘ شرقي، ܡܕܝܥܐ ܐܘ ܪܘܥܘ. ܝܥܢܝ ܐܘ ܪܘܥܘ ܠܐ ܦܐܫ ܘܟ ܙܡܪܝ ܙܡܪܝܘܬܐ ܠܝܬ ܪܘܥܘ ܒܝܗ. ܘܐܚܢܐ ܟܝܬܘ ܐܪܒܥ ܚܡܫܘ مقامات ܕܝܕܢ، ܐܪܘܥܐ ܐܘܠܨܘܝܐ ܕܝܢܐ ܩܕ ܠܘܢ ܡܕܝܥܝ. ܦܡ ܦܘܝܫ مقامات ܐܘ حجاز، ܐܘ نهاوند، ܐܘ عجم، ܐܘ كرد، ܐܢܐ ܐܪܒܥܢܝ ܩܘܕܪܝ ܕܝܩܢܐ، ܕܠܘ ܠܝܬ ܐܚܪܢ ܐܙܢ. ܘܡܘܚܣܬܐ ܥܡ ܙܒܢܘ ܡܬܚܬ 40 50 ܫܢ̈ܐ ܟܘ ܡܕܝܥܝ. ܝܐ، ܐܝ، ܕܥܪܝܢܐ ܠܝ ܙܒܘܬܘ ܢܩܚܪܬܘ، ܐܝ ܙܒܘܬܘ ܟܕܡܪܠܢ، ܝܐ ܡܦܪܓܘܢܐ ܪܚܝܡܐ ܟܠܝܟܘ، ܟܒܥܝܢܐ ܐܘ ܚܕ ܕܟܪܘܚܡ ܡܫܬܘܬܦ. ܚܘܙܝܢܐ ܡܢ ܐܬܝܠܢ ܡܝ 19 ܒܪܝܟ ܪܡܫܘ، ܐܢܐ ܒܬ ܚܙܝܬ ܣܡܪܐ ܫܠܝܡܘܢ ܒܝܬ ܫܡܘܐܝܠ ܘܕܘܝܕ ܐܝܫܐ، ܩܝܢܬ̈ܐ ܐܬܘܪ̈ܝܐ ܨܦܝ̈ܐ. ܥܠ ܪܝܫ ܪܝܫܝ، ܠܐ ܝܠܗ ܩܛܪܐ ܝܥܢܝ. ܗܠܒܬ، ܪܒܝ ܫܠܝܡܘܢ ܒܝܬ ܫܡܘܐܝܠ ܝܠܗ ܚܕ ܡܘܣܝܩܪܐ ܓܘܪܐ ܝܥܢܝ. طبعا. ܒܣ ܠܐ ܝܠܗ ܐܗܐ ܒܘܩܪܐ ܐܕܝܘܡ ܝܥܢܝ. ܠܐ، ܐܘܟܝ. ܘܫܘܠܘ، ܠܟܡܝܢܐ طبعا، ܐܘܢ ܩܚܪܬܐ ܕܥܢܘ ܟܘܡܢܘ، ܐܦܠܚܘܢܐ ܕܡܝܣܡ، ܡܝ ܟܣܪܐ ܕܘ arrangement، ܡܝ ܟܣܪܐ ܕܝ modernité ܕܟܝܬܘ ܒܡܘܣܝܩܝ، ܐܝ ܕܪܒܐ ܟܘ ܡܢܦܕܝ، ܐܝܕܐ ܟܡܫܓܘܠܝܢܐ ܡܘ bass guitar، ܡܘ guitar، ܡܘ keyboard، ܡܘ piano، ܡܡܐ ܕܘܢܐ ܕܒܬܪܝ ܕܘ ܫܘܓܠܘ، ܐܝ ܕܪܒܐ ܟܘ ܡܣܬܥܡܠܢܐ ܒܓܠܒܐ ܟܫܪ ܡܝܢܢܐ ܐܡܐ ܕܢܚܘܝܐ، ܒܚܙܝܬܘ ܓܘܢܝܬܘ ܒܘ تسجيلات. ܐܠܐ ܐܘܥܕܘ ܐܚܢܐ ܟܬܠܢ ܡܘܣܝܩܘܪ̈ܐ ܟܫܝܪ̈ܐ، ܟܬܠܢ ܥܣܪܘܬ ܕܢܩܘܫ̈ܐ، ܕkeyboardܘܬ ܡܗܝܪ̈ܐ ܘܕܡܘܢܚܪ̈ܢܐ، ܐܘܥܕܘ ܟܝܒܢ ܕܡܝܢܐ ܐܚܢܐ ܣܬܐ ܟܬܠܢ ܓܠܒܐ ܡܕܘܢܐ ܫܦܝܪ̈ܐ ܟܘ ܢܦܩܝ، ܘܫܘܓܠܘ ܫܦܝܪܘ ܟܘ ܢܦܩ، ܡܢ ܡܘܣܝܩܘܪ̈ܐ ܚܒܪܘܢܐ ܟܫܝܪ̈ܐ ܟܬܠܢ. ܒܣ ܐܪܝܘ ܡܘܙܕܢܘ ܒܣ ܥܠ ܫܘܟܘܢܘ ܪܝܫܘܝܐ، ܝܥܢܝ ܒܣ ܐܘ ܚܕ ܠܬܝܘ ܥܒܝܪܘ ܒܡܘܣܝܩܐ ܒܣ ܬܘܝܠܗ ܚܙܝܬܘ ܐܕܝܘܡܐ ܐܘ ܟܬܘܒܐ ܕܡܫܝܟ ܥܠ ܟܬܘܒܐ ܒܕ ܐܡܪ ܗܘܠܝ 300 يورو. ܥܠ ܡܥܪܒܘܝܐ ܟܡܫܓܠܢܘ ܐܕܝܘܡܐ. ܩܝܡܬܘ ܐܢܩܨ ܡܢ 300 ܠ500 يورو ܠܟ ܚܘܙܬ ܢܘܫܐ ܕܣܡܠܘܟ ܩܝܡܬܘ. ܕܙܘܟ ܠܘ استوديو، ܐܢܩܨ ܡܢ 1000 يورو ܠܟ ܢܦܩܬ ܡܢܗ. ܡܢ ܦܐܫ، ܝܥܢܝ، ܟܝ ܒܚܕܡܐ 2000 يورو، ܛܝܡܐ ܕܝ ܙܡܪܬܬܐ ܕܩܘܡܪ ܠܗ ܗܢܘ ܕܪܘܒܚ ܒܝܢܬܐ ܒܘ ܡܘܪܘܝܢܐ. ܒܣ صراحة ܘܝܠܗ ܚܙܝܬܘ. ܒܘ ܢܘܩܘܨܘ، ܒܘ ܢܘܩܘܨܘ. ܐܘ ܡܕܐ ܕܟܡܝܢܐ ܡܟܠܦ ܕܙܝܘ، ܟܙܢܐ ܠܕ ܟܘܬܐ ܟܘ ܣܝܡܝ ܙܡܪܬܘ ܠܝܬܘ، ܐܝܕܐ ܟܣܝܡܐ ܙܡܪܬܘ ܚܕܝ ܥܕܐ ܛܘܬܘ ܝܥܢܝ. ܒܕܪܓܘ ܫܘܝܘܬܘ ܛܘܬܘ، ܟܡܬܝܩܢܘ ܝܥܢܝ 2000 يورو normal ܚܩ ܕܝ ܙܡܪܬܘ ܟܡܟܠܦ ܕܝܘ ܚܐܨܪܬܘ ܝܥܢܝ. ܘܫܘܘܠܘ ܟܝܒܢ ܡܫܓܘܠܝܢܐ ܓܠܒܐ ܥܠܗ ܒܠܘ ܟܒܥܝܢܐ ܐܘܥܕܘ ܡܠܟܐ ܛܠܒܝܢܐ ܢܐ ܩܚܪܬܘ ܠܐ ܡܦܪܓܘܢܝ ܐܘ ܚܕ ܟܡܦܪܓ ܥܠܝܢܐ، ܐܘ ܚܕ ܟܘܕܥ. ܐܘ ܚܕ ܠܬܝܘ ܗܝܐ ܐܘܥܕܘ ܟܙܡܪ. ܐܘ ܚܕ ܟܘܕܥ، ܟܝܬ ܢܘܫܐ ܩܘܠܝܐ ܒܣܝܡܘ، ܘܠܐ ܫܡܥܝ، ܐܘ ܟܠܘܙܡ ܡܫܬܘܬܦܝ ܡܥܕܪܘܢܐ، ܙܘܟܘ ܕܦܫܘܢܐ، ܓܘܙܢܐ، ܨܘܪܘܢܐ، ܡܫܕܪܘ ܠܢ ܝܘ. ܠܫܢ ܕܩܘܕܪܝܢܐ ܕܡܚܘܝܢܐ ܐܢܘ ܐܚܢܐ ܣܬܐ ܟܬܠܢ ܙܡܘܪ̈ܐ ܕܟܒܥܝ ܡܫܬܘܬܦܝ، ܘܠܫܢ ܡܚܘܝܢܐ ܐܝ ܡܬܬܐ ܠܬܝܘ ܠܥܙܘ ܚܐ ܡܕܢܚܘܝܘ، ܟܬܠܐ ܐܝ ܡܬܬܐ ܐܬܘܪܝܬܘ، ܟܬܠܐ ܬܪܝ ܠܥܙ̈ܐ. ܐܬܪܝ ܠܥܙܢܝ ܗܝܐ ܡܥܪܒܘܝܘ ܡܕܢܚܘܝܘ، ܣܘܪܝܘܝܘ ܡܥܪܒܘܝܘ، ܣܘܪܝܘܝܘ ܡܕܢܚܘܝܘ. ܘܕܝܢܐ ܩܕ ܡܫܬܘܬܦܝ ܐܬܪܢܝ ܒܡܘܪܘܝܘ ܚܐ ܕܘ ܙܡܘܪܘ، ܟܕܘܐ ܓܠܒܐ ܓܠܒܐ ܡܕܐ ܫܦܝܪܘ، ܘܟܘ ܦܪܣܝܢܐ ܙܬܪ ܐܝܕܥܬܘ ܒܝܢ ܕܡ ܦܪܓܘܢܝܕܢ AMB ܐܢܘ ܐܚܢܐ ܡܢܐ، ܘܡܢ ܟܘ ܙܡܪܝܢܐ ܘܡܫܟܠܝ ܩܝܡܬܝܕܢ. ܓܠܒܐ ܦܣܥܬܘ ܒܣܡܬܘ ܫܦܝܪܬܘ ܕܘܣܐ ܫܦܝܪܬܘ ܩܘܕܪܝܢܐ ܕܣܝܡܝܢܐ ܘܚܕ ܡܕܐ. ܕܡܘܛܝܢܐ ܠ10 ܙܡܘܪ̈ܐ، ܬܘܝܢܐ ܓܠܒܐ ܛܘ. ܙܡܪܝܢܐ ܕܡܘܛܝܢܐ ܙܬܪ ܟܦܝ ܡܪܚܝ ܘܕܪܓܘ ܩܡܘܝܐ ܚܪܬܘ ܣܬܐ ܗܝܘ ܠܟܣܝܘ ܝܥܢܝ. ܒܣ ܟܒܥܝܢܐ ܝܥܢܝ ܒܡܥܕܪܘܢܘܬܟܘ ܚܒ ܚܡܝܢܝܟܘ ܕܩܘܕܪܝܬܘ ܡܥܕܪܝܬܘ ܠܢ. ܐܬܝܠܢ ܫܘܘܠܘ ܡܝ ܐܣܝܪܝܐ ܟܡܘ ܟܝܬܘ ܥܘܡܪܘ، ܗܢܘ ܫܘܘܠܘ ܓܠܒܐ ܛܘ ܠܝܬܘ ܩܢܘܢܘ ܥܠ ܥܘܡܪܘ. ܡܘܣܦܪ، ܛܒܥܝ ܡܘܣܦܪ ܠܟܘܕܥܝ ܒܠܟܝ ܒܣ ܬܪܘܐ، ܝܥܢܝ ܠܝܬܘ ܥܘܡܪܘ. ܡܩܕ ܗܘܝܬܘ ܢܥܝܡܐ ܘܠܐ ܪܒܐ ܠܝܬܘ ܩܢܘܢܘ ܥܠ ܐܘܟܐ. ܐܘ ܚܕ ܪܘܚ ܡܫܬܘܬܦ، ܡܫܬܘܬܦ. ܟܘܡܢܘ ܠܬܠܝ ܡܕܐ ܚܪܢܘ ܕܘܡܢܘ ܒܣ ܟܬܠܢ ܣܒܪܘܢܐ ܢܩܚܪܬܘ ܕܐܬܝܠܢ ܟܫܝܪ̈ܐ ܙܡܘܪ̈ܐ، ܙܡܪܝܘܬܐ ܕܡܫܬܘܬܦܝ ܒܘ ܡܕܢܘ. ܐܚܢܐ ܐܘܢܘ ܘܚܒܪܝ ܥܒܘܕ ܙܝܬܘܢ ܟܡܬܝܩܢܘ ܟܡܫܬܒܗܪܝܢܐ ܓܠܒܐ، ܘܗܘܟܐ ܡܠܚܝܢܐ، ܗܘܟܐ ܣܬܐ ܡܫܓܠ ܥܡܝܢܐ ܣܬܐ ܕܝܢܐ ܩܕ. طبعا ܠܐ ܡܠܚܝܢܐ، لأنه ܦܘܩܘ ܠܝܬܘ ܚܒܝܣܐ، ܒܣ ܟܡܦܨܚܝܢܐ ܓܠܒܐ ܕܩܘܕܪܝܬܘ ܡܫܬܘܬܦܝܬܘ ܥܡܝܢܐ، ܕܝ ܬܚܪܙܬܘ ܐܫܡܐ ܡܘܪܝܐ ܕܙܡܪܐ، ܡܘܪܘܝܐ ܕܙܡܘܪܘ ܝܥܢܝ، ܘܟܬܘܝܘ ܟܕܡܪܠܢ ܟܠܗ ܒܘ ܠܫܢܘ ܣܘܪܝܘܝܘ، ܒܘ ܡܥܪܒܘܝܘ، ܒܘ ܡܕܢܚܘܝܘ. ܒܠܫܢ̈ܐ ܢܘܟܪ̈ܝܐ ܠܟܘ ܙܡܪܝ، ܠܥܕܘ ܠܚܙܐ ܠܝ ܠܗ، ܟܝܬܘ ܠܟ ܡܬܝܩܢܘ. ܘܐܘܢܘ ܠܐ ܦܐܫ ܠܝ ܗܫ ܡܕܐ ܕܘܡܢܘ ܐܝܕܐ ܟܝܬܘ ܡܦܪܓܘܢܐ ܡܕܐ ܟܪܚܡܝ ܕܡܝ، ܪܝܐܕ ܕܐܘܐ ܙܪܢܐ ܝܘܚܢܐ ܟܘܡܪ ܐܢܐ ܒܥܝܢ ܙܡܪܢ. ܐܦܫܝܐ ܒܝܢܘܟ ܒܝܘܟ ܥܙܝܙܐ. ܩܡܘܠܐ. ܐܘܦ ܡܕܢܚܝܐ ܙܡܘܪ، ܐܚܢܝ ܠܬܠܢ ܚܕ مشكلة. طبعا ܒܣ ܐܚܢܝ ܒܚܕܚ ܒܘܫ ܙܘܕܐ ܐܢ ܙܡܪܬ ܓܘ ܡܥܪܒܝܐ، ܡܣܒܒ ܡܕܢܚܝܐ ܐܝܬܠܢ ܪܒܐ. ܘܒܥܝܠܟ ܗܝܪܠ، ܐܚܢܝ ܒܗܝܪܠܘܟ. ܬܘܕܝ ܣܓܝ، حبيبي ܥܒܘܕ ܙܝܬܘܢ، ܫܠܘܡܐ ܠܡܘܪܐ ܕܘ ܒܝܬܝܕܘܟ ܘܠܝܩܪܬܘ ܡܝܩܪܬܝܕܘܟ، ܘܕܦܝܫܠܘܟ ܠܢ ܐܘ ܙܒܢܢܘ ܕܩܘܕܪܝܢܐ ܕܣܝܡܝܢܐ ܐܝ ܬܚܪܙܬܬܐ ܕܟܬܝܘ ܡܘܕܥܢܘܬܘ ܚܐܕܘܪ ܕܝ ܬܚܪܙܬܘ ܕܡܘܪܝܐ ܕܙܡܪܐ، ܕܟܬܢܐ ܥܡ ܚܒܪܘܢܝܕܢ، ܕܟܬܠܢ ܐܘܝܘܬܐ ܥܡܝܗ ܚܕ ܦܪܘܣ ܚܙܒܘ ܚܕ ܐܣܝܪܝܐ ܬܒܐ ܟܬܠܢ ܐܘܝܘܬܐ ܣܬܐ ܥܡ ܚܒܪܘܢܝܕܢ طبعا AMB sat. ܘܟܛܠܒܝܢܐ ܠܟܠ ܚܕ ܡܫܬܘܬܦ ܡܘܥܕܘ ܟܘܫܘܪܘ ܘܠܩܘܕܡܘ ܠܫܢ ܕܝ ܙܡܪܬܬܐ، ܒܠܟܐ ܥܡ ܚܕܘܕܐ ܡܪܚܝܢܐ ܥܡܪܐ ܟܡܘ ܫܢ̈ܐ ܚܪ̈ܢܐ ܘܕܦܝܫܘ، ܒܠܟܐ ܐܢܐ ܥܝܡܝܕܢ ܗܢܣܬܐ ܕܫܩܠܝ ܐܘ ܗܢܝܘܢܘ ܕܫܩܝܠܢ ܐܚܢܐ ܐܘܢܘ ܐܘ ܥܒܘܕ ܘܕܘ ܓܝܠܢܘ ܕܫܩܝܠܢ ܐܘ ܗܢܝܘܢܘ ܡܝ ܙܡܪܬܬܐ، ܗܠ ܥܕܘ ܕܩܘܕܪܝ ܐܢܐ ܥܝܡܝܕܢ ܣܬܐ ܫܩܠܝ ܐܝ ܒܣܝܡܘܬܬܐ ܘܐܘ ܗܢܝܘܢܢܘ ܕܫܩܝܠܢ ܡܝ ܙܡܪܬܘ ܩܘܬܝܢܐ. ܬܘܕܝ ܣܓܝ ܚܒܪܘ ܥܒܘܕ، ܐܝܕܐ ܠܝܬܠܘܟ ܡܝܕܐ ܚܪܢܘ ܟܒܥܕܡܬ. ܬܘܕܝ، ܒܣ ܡܐ ܚܒܪ̈ܝܢ ܕܗܘܠܘܟ ܠܐ ܒܝ ܡܘܙܕܢܐ ܥܠܝܗ. ܬܘܕܝ ܣܓܝ، ܫܠܘܡܐ ܠܚܙܘܝܐ ܟܠܗ ܕܐܬܘܪܝܐ TV، ܨܝܚܘܢܘ ܣܓܝ ܟܬܘܢܐ ܐܕܝܘܡ ܥܡܘܟ، ܘܟܬܠܝ ܣܒܪܘ ܝܥܢܝ ܟܘܬܐ ܠܢ ܦܘܢܘܝܘ ܒܣܝܡܘ ܡܝ ܥܠܝܡܘܬܐ ܕܝܕܢ ܕܝܠܘܢܘܝܬ، ܕܩܘܕܪܝܢܐ ܡܫܘܫܛܝܢܐ. ܢܣܝܢܐ طبعا ܐܝ ܓܘܠܘܬܘ ܥܣܩܘܝܘ، ܒܣ ܟܡܢܣܝܢܐ طبعا ܡܘܪܚܝܢܐ ܥܡܪܐ ܘܢܩܘܨܘ ܡܝܕܐ ܢܥܝܡܘ ܕܝ ܡܪܕܘܬܐ ܕܝܕܢ، ܟܬܝܘ ܐܝ ܙܡܪܬܘ طبعا، ܠܐ ܡܝܕܐ ܢܥܝܡܘ ܐܝ ܙܡܪܬܘ ܟܬܝܘ ܢܥܡܬܘ، ܒܣ ܐܠܘ ܐܚܢܢ ܟܘܣܝܢܐ ܡܝܕܐ ܢܥܝܡܘ ܝܘ، ܕܡܘܪܚܝܢܐ ܥܠܝܗ ܫܡܘ، ܡܝܕܐ ܚܪܢܘ ܠܝܬܘ. ܬܘܕܝ ܣܓܝ ܐܠܘܟ ܘܫܠܘܡܐ ܠܚܙܘܝܐ ܟܘܝܢܘ. ܬܘܕܝ ܐܠܘܟ ܣܬܐ ܘܬܘܕܝ ܠܡܦܪܓܘܢ̈ܐ ܟܠܝܟܘ. ܐܘܥܕܘ ܟܒܟܘ، ܐܘܥܕܘ ܩܘܠܒܝܬܘ ܚܘܙܝܬܘ ܐܝܕܐ ܡܫܪܐ ܠܗ ܘܫܘܛܢܘ ܟܡܫܪܝܘ ܒܝܢ ܒܝܣܬ. ܚܙܝ ܦܝ ܟܠܢ ܐܘܥܕܘ ܟܥܝܘ. ܡܠܚܩܝܬܘ ܕܙܘܟܘ ܕܫܘܬܝܬܘ ܟܝܟܐ ܟܐܝ ܡܝܐ ܦܠܢ، ܚܕܝܪܘ ܪܘܚܝܟܘ ܠܝܬܐ ܚܪܣܬܘ ܚܪܝܬܘ. ܦܘܫܘܢ ܒܫܠܘܡܐ ܘܬܘܕܝ ܕܡܦܪܓܟܘ، ܘܬܘܕܝ ܚܒܪܘ ܢܩܐ ܚܪܝܬܘ، ܘܟܕ ܦܝܫܝܢܐ ܥܡܘܟ ܢܩܐ ܚܪܝܬܘ ܥܠ ܬܚܪܣܝܘܬܐ ܓܝܪܣܬܐ، ܣܝܡܝܢܐ ܡܝܕܘܢܐ ܐܘܠܨܘܝܐ ܠܫܢ ܕܝ ܙܡܪܬܘ ܣܘܪܝܝܬܘ. ܬܘܕܝ ܐܠܝܟܘ، ܬܘܕܝ ܡܦܪܓܘܢ̈ܐ ܪܚܝܡ̈ܐ ܘܪܡܫܘ ܒܪܝܟܘ ܠܟܠܝܟܘ ܘܚܠܡܘܢܘ ܛܘܒܘ ܒܘ ܙܒܢܘ ܥܝܩܢܘ ܟܛܠܒܝܢܐ ܠܘ ܥܡܝܕܢ ܒܒܪܝܬܘ ܟܠܗ. ܦܘܫܘܢ ܒܫܠܘܡܐ. Viktig information om coronaviruset. Vi behöver alla hjälpas åt för att minska spridningen av coronaviruset och skydda äldre personer och personer i riskgrupper. Tvätta händerna ofta och noga med tvål och vatten. Tvätta minst 30 sekunder. Om du inte kan tvätta händerna, använd handsprit. Hosta eller nys i armvecket. Rör inte ditt ansikte med händerna. Folkhälsomyndigheten uppmanar också alla människor med symptom, även milda, att undvika sociala kontakter för att inte smitta andra. Detta gäller både i arbetslivet och i privatlivet. Covid-19 påminner ofta om en vanlig förkylning eller influensa. De flesta som får sjukdomen blir bara lindrigt sjuka. Det är vanligt med ett eller flera av följande symptom: hosta, feber, andningsbesvär, snuva, halsont, huvudvärk, muskel- och ledvärk och illamående. Stanna hemma så länge du känner dig sjuk. Vänta minst 2 dygn efter att du blivit frisk innan du går tillbaka till jobb eller skola. Du som är över 70 år uppmanas att begränsa dina kontakter med andra människor så långt som möjligt under en tid framöver. Det gäller även om du känner dig frisk. För dig som arbetar inom äldreomsorg och vård av äldre är det extra viktigt att inte gå till jobbet om du får symptom på luftvägsinfektion. Du som anhörig bör undvika att besöka äldre släktingar om det inte är helt nödvändigt, även om de är friska. Undvik onödiga besök på sjukhus och äldreboenden och gör aldrig ett besök om du har luftvägssymptom. Sprid inte information eller rykten som inte är bekräftad av någon myndighet. Läs information om coronaviruset på krisinformation.se eller 1177.se. Du kan också ringa 113 13 för att få en allmän information. Ring telefonnummer 1177 om du är sjuk och behöver sjukvårdsrådgivning. Då kan du få hjälp med att bedöma symptom eller få hjälp med var du kan söka vård.